ທີ່ຕົວເອງເຮັດໄວ້ ກໍເລີຍໄດ້ຕ້ອງຂ້າສັດມາເປັນເຄື່ອງຍັງຊີບ ລ້ຽງຊີບ. ແຕ່ວ່າຢ່າໄປຂ້າຄົນ. ລັກນີ້ກໍຢ່າໃຫ້ເຮັດ ທຳຕາມອາລົມອຳເພີໃຈ. ຂໍ້ກາເມນີ້ຄືອາລົມອຳເພີໃຈເຈົ້າຂອງເອງເດ້. ບໍ່ໄດ້ແມ່ນວ່າຜິດລູກຜິດເມຍ ຫຼືວ່າຂົ່ມຂືນເຂົາ ຫຼືໄປຜິດນັ້ນນີ້ປະເວນີຫຍັງ ບໍ່ແມ່ນແຄ່ນີ້ເດ້. ຄຳວ່າກາເມນີ້ ທຳຕາມອາລົມຄວາມຍິນດີພໍໃຈຂອງເຈົ້າຂອງເອງ ເອີ້ນວ່າເອົາແຕ່ໃຈ. ພໍໃຈໃນລູກເນຍ ໂອ້ ກູມັກອີນີ້ ເຂົາໄປຈີບເຂົາບໍ່ໄດ້ ເຂົາກໍຂົ່ມຂືນເຂົາ ອັນນີ້ຢ່າງໜຶ່ງ ເຫັນບໍ່ລະ? ພໍໃຈໃນຮູບ ໃນລົດ ໃນກິ່ນ ໃນສຽງ ໃນສຳຜັດທາງກາຍ ແລ້ວກໍບັງຄັບຂົ່ມເຫງຜູ້ອື່ນ ເຮັດຕາມອາລົມຕົວເອງ. ນີ້ຂໍ້ສາມ ມັນບໍ່ໄດ້ແປແຄ່ວ່າແຄ່ນັ້ນເດ້. 20 ໄນຍະ 20 ຢ່າງທີ່ເຮົາຕ້ອງທຳຄວາມເຂົ້າໃຈໃຫ້ມັນແຈ້ງ ແລະ ການໂກຫົກຈັ່ງຊີ້ ໂທດຂອງຄວາມໂກຫົກຫຼອກລວງ ເຮັດໃຫ້ເຈົ້າຂອງເອງບໍ່ມີຄວາມໜ້າເຄົາລົບສັດທາ ບໍ່ມີຄວາມໜ້າເຊື່ອຖື ໄປຕິດຕໍ່ການງານອັນນັ້ນອັນນີ້ຈັ່ງຊີ້ ຜິດພາດຄັ້ງໜຶ່ງ ຄັ້ງສອງ ຄັ້ງທີສາມ ເຂົາບໍ່ເຊື່ອຖືເດ້ບາດນີ້ ເລີຍບໍ່ໄດ້ຮັບຄວາມຮ່ວມມື ເຂົາກໍບໍ່ຢາກເອົາມາເຮັດງານນຳເດ້ ແຕ່ຄົນຂີ້ຕົວະເນາະ ມັນເສຍເວລາຂອງເຂົາເນຍ ໄດ້ຮູ້ໂທດ ໄປເຮັດໃຫ້ຜູ້ອື່ນເສຍຊີວິດ ແລະ ຊັບສິນ ຕິດໄປທາງຄຸກ ໄປທາງກໍ່ເກີດຄວາມອາຄາດບາດໝາງກັນ ໄປທາງທຳລາຍກັນເດ້ນະ. ຂໍ້ທີຫ້ານີ້ເຫັນເລັວໆເລີຍໂລດ. ຂໍ້ທີຫ້າຄືວ່າເຮັດໃຫ້ຕົວເອງຂາດສະຕິ ຂາດສະຕິດ້ວຍການດື່ມສຸລາ ຂາດສະຕິດ້ວຍການກິນຢາບ້າ ເຮໂຣອິນ ຂອງມຶນເມົາທຳໃຫ້ຂາດສະຕິ. ຫຍັງກໍຊ່າງ ມັນຊິຊື່ວ່າໃດກໍຊ່າງ ແຕ່ຄວບຄຸມຕົວເອງບໍ່ໄດ້ ຄວບຄຸມສະຕິຕົວເອງບໍ່ໄດ້ນະ ຮຽກວ່າເມລະຍະມັດຊະປະມາທັງເບິດ. ມັດຊະປະມາ ປະມາມາແປວ່າປະໝາດ ທຳໃຫ້ຂາດສະຕິ ເກີດຄວາມປະໝາດ ແລ້ວເມົາມາແລ້ວ ຢາກວ່າຫຍັງກໍວ່າ ຢາກເຕັ້ນກໍເຕັ້ນ ຢາກຟ້ອນກໍຟ້ອນ ແມ່ນບໍ່? ຢາກໄຫ້ກໍໄຫ້ເດ້ ຫົວກໍຫົວເດ້ ຢາກບໍ່ເກງໃຈໃຜ ຢາກເປີດເພງດັງໆ ຢາກຮ້ອງ ຢາກແທະເລັມລົນລານກັບໃຜກໍໄດ້ ຢາກລາມົກກັບໃຜກໍໄດ້ ເປັນຊັ້ນແຫຼະ. ບາດນີ້ຖ້າຊິກິນອີ່ຫຍັງນັ້ນນີ້ ປະເພດກິນຫິວ ຢາກໄປລັກຂອງໃຜມາກິນກໍລັກນະ ຢາກໄປຂ້າສັດມາເປັນກັບແກ້ມສຸລາຈັ່ງຊີ້ກໍເຮັດເດ້ ເລີຍຜິດເບິດເລີຍທັງຫ້ານັ້ນແຫຼະບາດນີ້. ນັ້ນແຫຼະ ແຕ່ເຮົາກໍນຳຄວາມຈິງ ອັນນີ້ຄືໂທດ ອັນນີ້ຄືປະໂຫຍດ ໃຫ້ກັບລູກຫຼານເຮົາເອງ ກໍຖ້າຮັກເຂົາ ສິ່ງທີ່ດີທີ່ສຸດສຳລັບຄົນທີ່ເຮົາຮັກກໍຄືທຳມະ ທຳມະດ້ານການຄອງຊີບ ດຳລົງຊີວິດໂດຍການເປັນຄົນຂະຫຍັນຊະ ຊື່ສັດຊະ ປະຢັດ ອົດທົນຊະ ຈະຄົບຄົນພານ ຈະເປັນພານເສຍເອງ ມີຄວາມອົດ ມີຄວາມທົນ ມີຄວາມພຽນຊະ ແລ້ວກໍໃຫ້ເຫັນຄວາມຈິງໃນການໃຊ້ຊີວິດນະ ບອກໄປ ທຸກຄົນໃຊ້ຊີວິດເກີດມາ ຫາຢູ່ຫາກິນໄປແຄ່ຕາຍນີ້ແລ້ວ ເພິ່ນກໍສອນເຮົາຢູ່ຕົວະວ່າ ໃຊ້ຊີວິດພໍປະມານປານກາງ ມັດຊິມາ ເປັນຈັ່ງຊັ້ນ ນຳສິ່ງທີ່ດີທີ່ສຸດໃຫ້ກັບລູກຫຼານ ນຳສິ່ງທີ່ດີທີ່ສຸດໃຫ້ກັບຍາດພີ່ນ້ອງ ນຳສິ່ງທີ່ດີທີ່ສຸດໃຫ້ກັບໝູ່ພວກ ກັນລະຍານະມິດ ໂດຍເອົາທຳມະຄືສິ່ງທີ່ດີທີ່ສຸດ. ຖ້າເຂົ້າໃຈວ່າຍົດຖາບັນດາສັກອຳນາດ ຍົດຖາບັນດາສັກອຳນາດ ຕະຫຼອດທັງຊັບສິນ ແລະ ເງິນທອງ ດີທີ່ສຸດແລ້ວ ຄົນທັງໂລກມັນຊິເຂົ້າໃຈສ່ຳນັ້ນ ຄືຄົນທີ່ບໍ່ເຫັນຄວາມຈິງຊິເຂົ້າໃຈສ່ຳນັ້ນ. ລວຍ ມີ ເຂົາເອີ້ນວ່າມີບາລະມີໂລດເດ້ ມັນບໍ່ໄດ້ກ່ຽວກັນເດ້ ວ່າເຮົາບໍ່ທັນໄດ້ເອີ້ນເດ້ ແຄ່ລວຍ. ເພາະສະນັ້ນພະພຸດທະເຈົ້າກໍເອົາຊັບສົມບັດສິ່ງທັງຫຼາຍເຫຼົ່ານີ້ໃຫ້ພະລາຫຸນນັ້ນຕົວະ. ພຸ້ນ ເພິ່ນເລັງ ຄືຈັ່ງພະລາຫຸນນີ້ນະ ຖ້າຊິພູດເຖິງເລື່ອງວ່າຄວາມຮັກ ເພິ່ນກໍຮັກສູງສຸດ ເພິ່ນຮັກພະລາຫຸນກໍຮັກສູງສຸດ ຮັກພະນາງພິມພາກໍສູງສຸດ ພໍ່ແມ່ກໍສູງສຸດ ຍາດສະໜິດມິດສະຫາຍກໍສູງສຸດ ເອົາໄປເອົາມາເລີຍຮັກທຸກຄົນສູງສຸດ ທຸກຄົນເລີຍເດ້. ເທວະທັດກໍຮັກສູງສຸດເດ້. ເພິ່ນຫ້າມເທວະທັດນີ້ສູງສຸດກວ່າໝູ່ເລີຍໃນການຫ້າມເທວະທັດບໍ່ໃຫ້ ທຳ ເຮັດສົງແຕກແຍກມັນ ບໍ່ໃຫ້ຄິດຜິດນັ້ນນະ. ຫ້າມຫຼາຍກວ່າໝູ່. ທຳມະດາແລ້ວ ພະພຸດທະເຈົ້າບໍ່ຫ້າມຜູ້ໃດເຖິງສາມຄັ້ງ ສອງຄັ້ງ ຄັ້ງທີສາມໄມ່ມີ. ໄອ້ຫ້າມເທວະທັດນີ້ຈັກ 16 ຄັ້ງພຸ້ນເດ້ ກໍສະແດງວ່າຮັກສູງສຸດຄືກັນ. ຄືພະອານົນຖາມນັ້ນແຫຼະ ວ່າພະພຸດທະເຈົ້າຂ້າ ລະຫວ່າງພະລາຫຸນກັບເທວະທັດ ຜູ້ພະຍາຍາມຈະທຳລາຍພະອົງມາຕະຫຼອດ ພະອົງນັ້ນປັນໃຈໃຫ້ກັບໃຜມາກທີ່ສຸດ? ບໍ່ມີການປັນໃຈ ເຮົາຮັກສູງສຸດສະເໝີກັນ. ປາດໂທ້ ມັນທຳມະດາເດ້ເນາະ ສະເໝີກັນແໝ. ຈັ່ງຊັ້ນແລ້ວ ຈັ່ງວ່າສິ່ງທີ່ມີຄ່າສູງສຸດກໍຄືທຳມະເດີ ບໍ່ແມ່ນແນວອື່ນ. ຖ້າເຮົາເຂົ້າໃຈຄວາມຈິງຂອງຊີວິດໄດ້ແລ້ວ ແລ້ວກໍເປັນໄປຕາມສຳມາທິດຖິໄດ້ແລ້ວ ມີຄວາມເຫັນຖືກຕ້ອງຕາມຄວາມເປັນຈິງ. ຄວາມເຊື່ອກັບຄວາມຈິງມັນຄົນລະຢ່າງແຫຼະ. ຈັ່ງວ່າເຮົາຕ້ອງເຝົ້າສະແດງແລ້ວສະແດງອີກ ພູດແລ້ວພູດອີກ ເລື່ອງສຳມາທິດຖິ. ທິດຖິແປວ່າຄວາມເຫັນ ແປວ່າຄວາມຄິດເຫັນ. ສຳມາຄືຖືກຕ້ອງຕາມຄວາມເປັນຈິງໂດຍທຳມະຊາດ. ບໍ່ວ່າຊິເປັນເລື່ອງຂອງກຳ ຄືການກະທຳ ການກະທຳອັນເປັນຂອງໃຫຍ່ກວ່າໝູ່ເລີຍ ເປັນຕົ້ນເຫດຜົນກຳ ກໍຄືຈິດເຈດຕະນານັ້ນເອງ ຄືຄວາມຄິດນັ້ນແຫຼະ. ຄິດໂດຍມີອາລົມບໍ່ ນີ້ນະ. ນັ້ນແຫຼະ ຖ້າເຮົາຄວາມຄິດຖືກຕ້ອງຕາມຄວາມເປັນຈິງແລ້ວ ສັດໂລກເປັນໄປຕາມກຳ ຜູ້ໃດຄິດແນວໃດກໍຊິວ່າແນວນັ້ນ ຄິດແບບນັ້ນ ເຮັດແບບນັ້ນ ເວົ້າແບບນັ້ນ. ແຕ່ວ່າຮູ້ຈັກບໍ່ວ່າອັນນີ້ເປັນໂທດ ອັນນີ້ເປັນປະໂຫຍດ ນີ້. ບັດນີ້ຮູ້ຈັກແລ້ວ ອັນນີ້ເປັນໂທດ ໂທດທັງໂລກນີ້ແລະໂລກໜ້າ. ອໍ ມັນກໍຖອຍອອກມາຕົວະ. ປະໂຫຍດກັບປະໂຫຍດທັງໂລກນີ້ແລະໂລກໜ້ານີ້ກໍຖອຍອອກມາເໝືອນກັນ. ຈັ່ງວ່າເຝົ້າພະຍາຍາມນຳຄວາມຈິງ ນຳທຳມະອັນນີ້ແຫຼະ ອອກສະແດງ. ທຸກໆຄົນ ເຮົາບໍ່ຊັງໃຜຈັກຄົນເດ້ ຮັກເບິດທຸກຄົນເລີຍ ສະເໝີກັນເລີຍ. ແຕ່ຊັງກໍໄປຂ້າກັນຕົວະເນາະ ຊັ້ນແລ້ວ. ແຕ່ວ່າແຕ່ລະຄົນ ແຕ່ລະຄົນຊິຮູ້ຈັກຮັກຕົວເອງຫຼືໄມ່? ພະນາງມາລິກາ ພະເຈົ້າປະເສນ ຜົວເພິ່ນຖາມວ່າ ນ້ອງກິງ ໃນໂລກນີ້ເທີຮັກໃຄມາກທີ່ສຸດ? ຮັກຕົວເອງ ຮັກຕົວເອງເຈົ້າຂ້າ ເພິ່ນວ່າ. ສູນປຶ້ງຂຶ້ນມາໃສ່ເຂົາ ມັນທຳມະດາບໍ່? ສູນໃສ່ເຂົາເດ້. ຢາກໃຫ້ເຂົາບອກວ່າ ຮັກທ່ານພີ່ນັ້ນແຫຼະເຈົ້າຂ້າ ຢາກໃຫ້ວ່າຈັ່ງຊີ້. ແຕ່ວ່າເພິ່ນມີເຫດຜົນ ໂດຍເພິ່ນເຂົ້າທຳມະກ່ອນພະເຈົ້າປະເສນເດ້. ເຖິງແມ່ນວ່າເພິ່ນຊິເປັນແຄ່ວ່າລູກສາວຄົນປູກດອກໄມ້ໃຫ້ພະລາຊາ ເອີຍ ບໍ່ແມ່ນ ດອກໄມ້ຂາຍ ປູກດອກໄມ້ຂາຍ ເຝົ້າສວນດອກໄມ້ໃຫ້ເສດຖີ ມີໜ້າທີ່ນັ້ນ. ສູນໂມໂຫຂຶ້ນວຶດໆເລີຍລະ ແຕ່ວ່າດ້ວຍຄວາມລາວມີຄວາມດີຫຼາຍ ໂອ້ ນັ້ນລະ ຄວາມດີແຕ່ສະໄໝໄປລົບກັນກັບຫຼານ ຫຼານຄືອາຊາດສັດຕູ ຜັດກັນແພ້ ຜັດກັນຊະນະ ມື້ນັ້ນແພ້ ແລ້ວກໍພາກັນເລັ່ນໜີອອກມາ ອິດໂລຍ ນອນຫຼັບຢູ່ໃນສວນດອກໄມ້ເຂົານັ້ນແຫຼະ. ເພິ່ນກໍ ທາງນີ້ກໍຮຶມເພງ ຮຳເພງ ນາງມາລິກາຮ້ອງເພງນັ້ນແຫຼະ ຮ້ອງເພງໄປ ເພິ່ນເມື່ອຂຶ້ນມາ ເພິ່ນກໍແອບເບິ່ງແອບຟັງ ເພງມັນມ່ວນຕິ. ທີ່ຈິງເພງມັນບໍ່ມ່ວນປານໃດດອກ ແຕ່ວ່າຄົນມັນງາມ ຮູ້ຈັກບໍ່ລະ? ຄົນມັນງາມ ມັກຄົນງາມ. ກໍຕາມຄວາມເປັນຈິງຕົວະ ຜູ້ໃດກໍມັກຄົນງາມຕົວະເນາະ ແທັກຊີ ມຶງກໍມັກເມຍມຶງ ເມຍມຶງງາມ ມຶງກໍມັກຕົວະເນາະ. ມາຖາມກູ ກູວ່າຂີ້ກຽມຫາວໂລດແຫຼະກູ ກໍກູບໍ່ງາມ ເຮັດຈັ່ງໃດຊັ້ນ? ເພິ່ນກໍຕົບມືແປະໆ ນັ້ນແຫຼະ ທັງນີ້ກໍສູນຂຶ້ນໃສ່ກັນ ນັ້ນແຫຼະ. ເພິ່ນກໍເລີຍ ນັ້ນແຫຼະ ມັນກໍມັກມາແຕ່ພຸ້ນແຫຼະ ຈົນວ່າມາເອົາໄປເບິດຄອບຄົວແຫຼະ. ບໍ່ໄດ້ເອົາແຕ່ນາງມາລິກາຜູ້ດຽວເດ້ ເອົາເບິດ ພໍ່ເຂົາກໍເອົາເດ້ ແມ່ເຂົາກໍເອົາເດ້ ເຂົາກໍເອົາເບິດ ໄດ້ຍາດພີ່ນ້ອງເບິດຕະກູນເຂົ້າມາ ທັງເບິດເລີຍ ເຂົ້າມາຢູ່ໃນວັງນັ້ນແຫຼະ ທັງເບິດ ນ້ອງສອງສາມຄົນກໍເອົາເບິດ ອັນເປັນນ້ອງຜູ້ຍິງເອົາເບິດ. ແລ້ວໃນມື້ໜຶ່ງເພິ່ນກໍຂຶ້ນໄປເທິງປາສາດຊັ້ນທີ 7 ແລ້ວມັນກໍຈີບກັນນັ້ນແຫຼະ ນ້ອງຍິງ ເທີຮັກໃຄມາກທີ່ສຸດໃນປັດຖະພີນີ້ ໝ່ອມສັນຮັກໝ່ອມສັນເອງເຈົ້າຂ້າ ສູນຂຶ້ນ ປຶ້ງຂຶ້ນແຮງໆເລີຍ ຈັກໃຫ້ວ່ານັ້ນ ມັກເພິ່ນ. ບາດນີ້ເພິ່ນກໍມີທຳມະພະພຸດທະເຈົ້າເດ້ ເພິ່ນກໍເວົ້າ ພະສາສະດາຕັດວ່າ รักใดที่จะเสมอด้วยรักตนเป็นไม่มีเจ้าข้า ບັດນີ້ຂໍໃຫ້ໝ່ອມສັນຖາມທ່ານພີ່ຄືນບ້າງ ທ່ານພີ່รัກใครมากที่สุດ? ຕອບບໍ່ໄດ້ ກໍເລີຍໄດ້ຍອມຮັບ ກໍເຮົາເປັນພະລາຊາ ເຮົາກໍຮັກເຮົາຕົວະ ຄົນອື່ນໆກໍຕ້ອງມາຮັກເຮົາ ເບິ່ງດູນີ້ ຄົນອື່ນໆຄືມາສະຫວາມິພັກ ມາຍິນມາຍອມກັບເພິ່ນ ເຂົ້າໃຈບໍ່ລະ? ເພິ່ນກໍເລີຍວ່າເພິ່ນຮັກເພິ່ນຄືກັນ ແນ່ ກໍຄືບໍ່ຕອບວ່າຮັກນ້ອງຍິງມາກທີ່ສຸດ ນີ້ຄືສັດຈະ ເຫັນບໍ່? ໝ່ອມສັນກໍຕອບຕາມຄວາມເປັນຈິງແລ້ວ ບໍ່ໄດ້ມີເສແສງແຂ່ງທຳເລີຍ รักใดที่จะเสมอด้วยรักตนเป็นไม่มี ດຸດດັ່ງວ່າພະອົງນັ້ນແຫຼະ ເວລາອັນໃດດີອັນໃດ ຖ້າເປັນອາຫານອະລ່ອຍທີ່ສຸດ ພະອົງປາດຖະໜາຕ້ອງການທີ່ຈະສະເຫວີຍຫຼືໄມ່? ກໍຕ້ອງການນະ ທຳໄມໄມ່ໃຫ້ຄົນທີ່ຮັກກ່ອນນະ? ແຕ່ວ່າກໍມີເຍີ້ຍິງເອີ້ງອ້າງວ່າ ກໍເຮົາເປັນກະສັດ ເຮົາຕ້ອງກິນກ່ອນວ່າ ຈັ່ງຊັ້ນແລ້ວ ແຫຼະ ຫຼາຍຢ່າງຢູ່ດອກ ເຂົາເຈົ້າຄຸຍກັນ ເພິ່ນວ່າ รักใดที่จะเสมอด้วยรักตนเป็นไม่มี ຖ້າພວກເຮົາຮັກເຈົ້າຂອງ ສົງສານຕົນເອງ ຮູ້ແລ້ວ ຄວາມເກີດເປັນທຸກ ທຸກອັນເຮົາຄວນກຳນົດຮູ້ນີ້ ຮູ້ແລ້ວ ກຳນົດຮູ້ວ່າຫຍັງ? ຄວາມເກີດເປັນທຸກ ກຳນົດຮູ້ ຮູ້ວ່າທຸກແບບໃດ? ທຸກເພາະມີຄວາມແກ່ ທຸກເພາະມີຄວາມຫິວ ຮ້ອນ ໜາວ ທຸກເພາະມີຄວາມເຈັບປ່ວຍ ແລະ ທຸກເພາະມີຄວາມຕາຍ ແລະ ຄວາມເຈັບປວດ ຫິວ ຮ້ອນ ໜາວນີ້ ບໍ່ມີບຸກຄົນຜູ້ໃດຜູ້ໜຶ່ງຈະສາມາດທີ່ຈະຫ້າມຄວາມຫິວ ຄວາມຮ້ອນ ຄວາມໜາວ ຄວາມເຈັບ ຄວາມປວດ ຄວາມປ່ວຍ ແລະ ຄວາມຕາຍໃຫ້ກັບບຸກຄົນຜູ້ໃດໄດ້ ນັ້ນແຫຼະ ເພິ່ນໄດ້ຟັງທຳມະຊາດອັນນີ້ ເພິ່ນກໍເຂົ້າໃຈຍິ່ງໆຂຶ້ນໄປອີກ. ບຸກຄົນທີ່ເຮົາຮັກເດີ ພະຍາຍາມສອດແຊກສິ່ງເຫຼົ່ານີ້. ຄົນເຮົາກໍທຸກເພາະຄວາມຄິດນີ້ແຫຼະ ເຂົ້າໄປຍຶດໃນສິ່ງຕ່າງໆທີ່ຕົວເອງຄິດວ່າດີທີ່ສຸດນັ້ນແຫຼະ. ບໍ່ມີຫຍັງດີທີ່ສຸດ ແລ້ວກໍບໍ່ມີຫຍັງເລວທີ່ສຸດ. ຖ້າມັນມີດີທີ່ສຸດ ມັນກໍຕ້ອງມີເລວທີ່ສຸດ. ໃນໂລກນີ້ຈຶ່ງມີທັງຄົນດີແລະຄົນເລວ. ເຮົາສັງເກດເຈົ້າຂອງໂລດ ໂຕເຮົາເອງຍັງມີທັງດີແລະເລວແໝ່ ແມ່ນບໍ່ແທັກຊີ? ຄືເຮົາຕ້ອງຍອມຮັບຕົວເອງເດ້ ຂອງບາງຢ່າງເຮົາກໍຫວງ ຂອງບາງຢ່າງເຮົາກໍບໍ່ຫວງ ໃນໂຕເຮົາເອງ. ມີດີແລະເລວໃນໂຕເອງ ມີເຫັນແກ່ຕົວແລະບໍ່ເຫັນແກ່ຕົວໃນຕົວເອງ. ຂອງບາງຢ່າງເຮົາກໍຫຶງຫວງ ຂອງບາງຢ່າງເຮົາກໍບໍ່ຫວງ ແນ່ ແລ້ວທີ່ຊິປ່ອຍທັງເບິດເລີຍ ຕ້ອງອາໄສປັນຍາຂອງພະພຸດທະເຈົ້າ ແມ່ນບໍ່ລະ? ປ່ອຍທັງເບິດເລີຍ. ຈັ່ງວ່າທຸກອັນເຮົາຄວນກຳນົດຮູ້ ກຳນົດຮູ້ໃນຕົວເອງເດີ ໃຜກໍດີ ປະສົບການໃຜມັນ. ຄົນສະໄໝເກົ່າກ່ອນນີ້ ພວກນີ້ຜ່ານການໄປຫາຮັບຈ້າງດຳໄຮ່ດຳນາ ກ່ຽວເຂົ້າ ຕັດອ້ອຍ ປູກມັນ ຫຼາຍຢ່າງ. ທຸກບໍ່ລະ? ໄດ້ອົດໄດ້ທົນຈາກການເວົ້າກະທົບກະທຽບກັນ ກະແນະກະແໜ ສຽດສີກັນ ດູຖູກກັນ ໄດ້ອົດໄດ້ທົນ ທຸກບໍ່ລະ? ນັ້ນແຫຼ້ວ ໄດ້ອົດໄດ້ທົນ. ເພາະວ່າຫຍັງ? ເພາະວ່າຢາກໄດ້ເງິນ ຢາກໄດ້ຫາຄວາມອຳນວຍຄວາມສະດວກສະບາຍໃຫ້ກັບຄອບຄົວນະ. ມັນກໍທຸກເກີດຈາກສິ່ງອັນເປັນທີ່ຮັກນີ້ ມັນກໍໄຫຼເຂົ້າມາບໍ່ລະບາດ. ກ່ຽວກັນເບິດນັ້ນແຫຼະ ຖ້າຊື່ວ່າເກີດລະ ກ່ຽວກັນເບິດ ເໝືອນກັນກັບ ເພາະສິ່ງນີ້ມີ ສິ່ງນີ້ຈຶ່ງມີ. ເພາະມີອະວິຊຊາເປັນປັດໄຈຈຶ່ງມີສັງຂານ. ເພາະໄມ່ຮູ້ ເຫັນບໍ່ ຈຶ່ງມີຄວາມຄິດນຶກປຸງແຕ່ງໄປຕ່າງໆນານາ ດີມັ້ງ ເລວມັ້ງ ເຫັນແກ່ຕົວມັ້ງ ໄມ່ເຫັນແກ່ຕົວມັ້ງ ເສີຍໆມັ້ງ. ນັ້ນທັງຫຼາຍແລ້ວນີ້ ລ້ວນແລ້ວແຕ່ເປັນຄວາມເຂົ້າໃຈຜິດ ຄິດວ່າຈຶ່ງເປັນປັດໄຈໃຫ້ເກີດສັງຂານ ສັງຂານຈຶ່ງເປັນປັດໄຈໃຫ້ເກີດວິນຍານ ຮັບຮູ້ອາລົມຄວາມຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈ. ວິນຍານຈຶ່ງເປັນປັດໄຈໃຫ້ເກີດນາມ ນາມກັບວິນຍານລວມຢູ່ໃນວິນຍານນະ ເວທະນາ ສັນຍາ ສັງຂານນັ້ນແຫຼະ ນາມກໍດີ ເຂົ້າໃຈບໍ່ລະ? ວິນຍານຈຶ່ງເປັນປັດໄຈໃຫ້ເກີດຮູບ ເຫັນບໍ່? ນາມມະຮູບ ເຫັນບໍ່? ຈັ່ງຊັ້ນແຫຼະ ມີນາມ ມີຮູບ ຮູບກາຍເຮົາເອງນີ້ ເພາະວ່າເຮົາບໍ່ຮູ້ ເຮົາຈຶ່ງສະແຫວງຫາແຕ່ສິ່ງດີໆ ມາໃສ່ຕົວເອງ ມາລ້ຽງຕົວເອງ ແມ່ນບໍ່ລະ? ນີ້ເຮົາເກີດມາແລ້ວ ແລ້ວນາມມະຮູບເປັນປັດໄຈບັງເກີດອາຍະຕະນະນີ້ ຕາ ຫູ ຈະມູກ ລີ້ນ ກາຍ ໃຈ. ອາຍະຕະນະຈຶ່ງເປັນປັດໄຈບັງເກີດສຳຜັດ ຫຼື ຜັດສະນັ້ນເອງ. ຄຳວ່າຜັດສະນີ້ເກີດສຳເລັດຮູບເລີຍເດ້. ຕາເຫັນປຶບ ມັກເລີຍ ມີບໍ່? ຕາເຫັນປຶບ ຊັງເລີຍ ມີບໍ່? ຕາເຫັນປຶບ ເສີຍໆ ມີບໍ່? ມີ. ນັ້ນແຫຼະ ຜັດສະກໍດີ ຜັດສະສາມ ກໍເວທະນານີ້ ເຫັນບໍ່? ມັນກ່ຽວກັນເລີຍເດ້ນີ້ ຄວາມຮູ້ສຶກພໍໃຈ ໄມ່ພໍໃຈ ຫຼືເສີຍ ແລະ ນາມຮູບເປັນອາຍະຕະນະ ອາດຈະເປັນປັດໄຈມາເກີດຜັດສະ. ຫູໄດ້ຍິນ ຖືວ່າເປັນເພງເນາະ ມ່ວນເລີຍ ມີບໍ່? ມີ. ກໍມັນມັກຄວາມພໍໃຈນັ້ນແຫຼະ. ບໍ່ມ່ວນເລີຍ ມີບໍ່? ກໍມີ ແມ່ນວ່າຊັ້ນ. ກໍມັນບໍ່ມັກ ມັນບໍ່ພໍໃຈຊື່ໆນີ້ແຫຼະ. ເສີຍໆ ມີບໍ່? ກໍມີ ແມ່ນວ່າຊັ້ນ. ນັ້ນແຫຼະ ນີ້ກໍມັນສຳເລັດຮູບເລີຍ ເຫັນ ຕາເຫັນປຸບ ຫູໄດ້ຍິນປຸບ ຈົມູກໄດ້ກິ່ນປຸບ ພໍໃຈກໍມີ ບໍ່ພໍໃຈກໍມີ ຫຼືເສີຍໆກໍມີ ຈັ່ງຊັ້ນລະ. ເອີ້ນເວທະນາ ເວທະນາສາມ ເວທະນາເປັນປັດໄຈບັງເກີດຕັນຫາ. ຖ້າພໍໃຈເດ ດີ້ນລົນສະແຫວງຫາ ແມ່ນບໍ່? ນີ້ລະຕັນຫາ. ຖ້າບໍ່ພໍໃຈເດ ຜັກໄສໄລ່ສົ່ງ ນີ້ກໍສະແຫວງຫາເພື່ອໃຫ້ມັນອອກໜີຄືກັນເດ້ ແມ່ນບໍ່ລະ? ກໍຈັ່ງຊັ້ນແລ້ວ ເສີຍໆກໍມີ ເປັນຈັ່ງຊັ້ນແຫຼະ. ບັດນີ້ຄຳວ່າວິພະວະຕັນຫາຄືຫຍັງ? ວິພະວະຕັນຫາກໍຄືຄວາມບໍ່ພໍໃຈໃນສິ່ງທີ່ມີນັ້ນແຫຼະ ຢາກປັບປຸງ ຢາກປ່ຽນແປງ ແມ່ນບໍ່ລະ? ຈັ່ງຊັ້ນແລ້ວ ຕັນຫາ ຕັນຫາສາມ ຄືເຖິງວ່າພວກຕັນຫາສາມ ຫຼື ເພິ່ນເອີ້ນວ່າກາມະຕັນຫາ ພໍໃຈໃນອາລົມຄວາມຮູ້ສຶກທີ່ພໍໃຈໜັກກວ່າໝູ່ຢູ່ແລ້ວ ແມ່ນບໍ່? ຖ້າມັນມີກາມະຕັນຫາຕົວນີ້ ກໍມັນກໍມີພະວະຕັນຫາ ເຂົ້າໃຈບໍ່ນີ້? ຄຳວ່າກາມະຕັນຫາ ຄືຄວາມຍິນດີພໍໃຈໃນຮູບ ໃນລົດ ໃນກິ່ນ ໃນສຽງ ໃນກະທົບສຳຜັດ ເກີດຄວາມຮູ້ສຶກພໍໃຈ ແມ່ນບໍ່ລະ? ໃນຄວາມພໍໃຈນີ້ ຫຼືໄມ່ພໍໃຈກໍຊ່າງ ບັດນີ້ຈຶ່ງເປັນປັດໄຈບັງເກີດພົບ ແມ່ນບໍ່? ກາມະພົບ ຮູບປະພົບບໍ່? ອະຮູບປະພົບບໍ່? ຈັ່ງຊັ້ນແຫຼະ ພົບສາມ ພົບຈຶ່ງເປັນປັດໄຈບັງເກີດອຸປາທານ. ອຸປາທານຄືຄວາມຍຶດ ຍຶດໝັ້ນຖືໝັ້ນ ຍຶດໃນຄວາມເຫັນວ່າຂອງເປັນໃຫຍ່ທີໜຶ່ງ ຈຶ່ງຮຽກວ່າທິດຖຸປາທານ. ສີລະພຸດທາພານ ຈາກສິ່ງທີ່ໄດ້ຍິນໄດ້ຟັງໄດ້ຮູ້ໄດ້ເຫັນ ໄດ້ເປັນມາ ເຂົ້າໃຈບໍ່ນີ້? ກາມຸປາທານນີ້ ອາລົມ ຄວາມພໍໃຈໃນຮູບ ລົດ ກິ່ນ ສຽງ ຄືເກົ່ານີ້ ມັນມາມ່ວນຢູ່ຄືເກົ່ານີ້. ແລ້ວກໍອັດຕະວັດຖຸປາທານ ນັ້ນແຫຼະຄືອັດຕາຕົວຕົນແທ້ໆຂອງຕົວເອງ ເຂົ້າໃຈບໍ່ນີ້? ຈຶ່ງຮຽກວ່າອັດຕະ ອັດຕະຄືຕົວຕົນ ວັດຖຸ ທີ່ສະແດງອອກທາງປາກ ວັດຖຸ ວາທະນັ້ນແຫຼະ ວັດຖຸກໍເລີຍ ຄຳເວົ້າ ສະແດງຄຳເວົ້າອອກໂດຍຄວາມເຫັນເຈົ້າຂອງ ຈາກການໄດ້ຍິນໄດ້ຟັງໄດ້ເປັນ ຈາກອາລົມທີ່ພໍໃຈ ນີ້ແຫຼະ ທີ່ຈິງມັນເປັນກ້ອນດຽວກັນເດ້ ເຂົ້າໃຈເດີ. ມັນເປັນກ້ອນທຳດຽວກັນ ເປັນກ້ອນໃຈດຽວກັນ ເປັນຄວາມຮູ້ສຶກດຽວກັນ ເກີດປຶບໆ ພ້ອມກັນນັ້ນນະ. ແລ້ວຈຶ່ງຮຽກວ່າອຸປາທານສີ່ ແຫຼະ ອຸປາທານເປັນປັດໄຈມັນເກີດຫຍັງບັດນີ້? ພົບ ຄວາມຮູ້ສຶກແຫຼະ ຮູ້ຈັກບໍ່ນີ້? ເປັນປັດໄຈບັງເກີດພົບ ກາມະພົບ ຮູບປະພົບ ອະຮູບປະພົບ ມັນກໍໄປຫັ້ນຄືເກົ່າຢູ່ແໝ ແມ່ນບໍ່ລະ? ຈັ່ງຊັ້ນແລ້ວ ພົບຈຶ່ງເປັນປັດໄຈບັງເກີດຊາດ ຊາດແປວ່າເກີດຂຶ້ນແລ້ວເດ້ ຊາຕະ ຊາດນັ້ນນະ ແປວ່າເກີດ ເຫັນບໍ່ ເຂົາຂຽນໄວ້ນຳໝ່ອງຄົນຕາຍ ຊາຕະ ເນີ້ຍ ວັນທີເທົ່ານີ້ ເດືອນນີ້ ພ.ສ. ນີ້ ມໍລະນະ ທີ່ເທົ່ານີ້ ເທົ່ານີ້ເນາະ. ຊັ້ນແລ້ວ ແລ້ວ ຄຳວ່າອະວິຊຊາເປັນປັດໄຈບັງເກີດສັງຂານ ສັງຂານເປັນປັດໄຈບັງເກີດວິນຍານ ວິນຍານເປັນປັດໄຈບັງເກີດນາມຮູບ ນາມຮູບເປັນປັດໄຈເກີດອາຍະຕະນະ ອາຍະຕະນະເປັນປັດໄຈເກີດສະ ຜັດສະເປັນປັດໄຈເກີດເວທະນາ ເວທະນາເປັນປັດໄຈເກີດຕັນຫາ ຕັນຫາເປັນປັດໄຈບັງເກີດອຸປາທານ ອຸປາທານເປັນປັດໄຈບັງເກີດພົບ ພົບເປັນປັດໄຈບັງເກີດຊາດ ຊາດເປັນປັດໄຈບັງເກີດຊະລາ ແລະ ມໍລະນະ ໂສກະ ປະລິເທວະ ທຸກ ຕ່າງໆທັງຫຼາຍເຫຼົ່ານີ້ຍ່ອມບັງເກີດອາໄສຊຶ່ງກັນແລະກັນພ້ອມກັນ ເຂົ້າໃຈບໍ່ນີ້? ເກີດພ້ອມກັນເດ້ນີ້ ອັນເວົ້າມາຍາວໆໃນ 12 ຢ່າງ ຫຼືຊິແຕກຂະແໜງອອກໄປຢ່າງ 120 ໄນຍະເດ້ ທີ່ໃຫ້ມານີ້ ພ້ອມກັນທີດຽວປຶບເດ້. ຢ່າງເຊັ່ນວ່າເຫັນປັບ ຊັງປັບ ທີ່ຈິງຄຳວ່າປະຕິດຈະສົມບາດໂຕດຽວນີ້ພ້ອມກັນປຶບເດ້ ເຂົ້າໃຈບໍ່ນີ້? ທີ່ແຍກມານີ້ ນັ້ນຄືຄວາມລະອຽດ ຄວາມໄວຂອງຄວາມຄິດ ຄວາມໄວ ຄວາມໄວຮູ້ຂອງຄວາມຄິດວ່າຊັ້ນ ອະວິຊຊາເປັນປັດໄຈບັງເກີດສັງຂານຄວາມຄິດ ເຂົ້າໃຈບໍ່ນີ້? ຄິດດີຄິດເລວ ທັງສອງດີທັງສອງເລວ ແປວ່າຄວາມເຂົ້າໃຈຜິດຄິດວ່າ ຊິວ່າເນີຍຊະພິສັງຂານ ສັງຂານສາມ ປຸນຍາພິສັງຂານຄິດດີ ອະປຸນຍາພິສັງຂານຄິດເລວ ເນີຍຊະພິສັງຂານ ຄວາມເຂົ້າໃຈຜິດຄິດວ່າ ຄຳວ່າຄວາມຈິງມັນຈະແຕກເປັນໄນຍະອອກມາອີກ ຄິດ ຄິດວ່າຢູ່ໃນພົມເປັນນິບພານແລ້ວ ຈົບແລ້ວ ສະບາຍທີ່ສຸດແລ້ວ ນີ້ກໍຄິດຜິດແມ່ນບໍ່? ອະຮູບປະພົມກໍຄິດຜິດແມ່ນບໍ່? ວ່າເປັນທີ່ສຸດແລ້ວແມ່ນບໍ່? ອັນນັ້ນແຫຼະ ມັນບໍ່ແມ່ນແປໄນຍະດຽວເດີ. ໃນໜັງສືເພິ່ນແປໄວ້ ຄວາມເຂົ້າໃຈຜິດຄິດວ່າເຂົ້າສູ່ພົມ ຫຼື ອະຮູບປະພົມແລ້ວເປັນທີ່ສຸດແຫ່ງທຸກ ແຕ່ວ່າເຮົາຂະຫຍາຍໃຫ້ອີກ ເພິ່ນຂະຫຍາຍໃຫ້ແຄ່ໄນຍະດຽວ ເຮົາຍັງໃຫ້ອີກບັກຫຼາຍ ໃຫ້ທຸກຄົນເຂົ້າໃຈ. ບາງຄົນກໍງົມຢູ່ໃນແນວນີ້ຢູ່ນະ ເອີ້ນວ່າງົມຢູ່ໃນຫຼັກສູດເນາະ ງົມຢູ່ໃນຕົວນີ້ຢູ່. ແຕ່ປະສົບການຈິງ ຟຶບ ເຂົ້າສູ່ຄວາມຮູ້ສຶກໂລດ ເຂົ້າໃຈບໍ່ນີ້? ຂອງຈິງນີ້ ເຫັນປັບ ຊັງປັບ ປະຕິດຈະສົມມຸດບາດເບິດແລ້ວເດ້. ຈັກວ່າ 12 ຢ່າງນີ້ ຫຼວງປູ່ຫຼວງຕາເຮົາ ພໍ່ແມ່ຄູອາຈານເຮົາ ເພິ່ນເວົ້າປັດຈະຍາການ ເຫດແລະປັດໄຈທັງຫຼາຍໃຫ້ສັດທັງຫຼາຍວຽນວ່າຍຕາຍເກີດ ເພິ່ນເອີ້ນປັດຈະຍາການ. ອີປູມັນເພິ່ນເວົ້າປັດຈະຍາການ ອີພະຍາບົວເຮົາກໍເອີ້ນປັດຈະຍາການ ຊີ້ແລ້ວ. ພາສາບາລີເອີ້ນປະຕິດຈະສະໝຸບປານະທຳ 12 ຢ່າງ 12 ໝວດ 12 ອາການ ວ່າຊັ້ນ. ທີ່ຈິງພຶບດຽວເລີຍເດ້. ແລະ ຜູ້ໃດເຂົ້າໃຈ ເລີຍທຳຄວາມເຂົ້າໃຈ ກຳນົດຮູ້ສາເຫດແຫ່ງຄວາມທຸກລະ ອັນນີ້ ຈັກບໍ່ນີ້? ນີ້ໃຫ້ອີກໄນຍະໜຶ່ງວ່າເປັນສະໝຸໄທ ສະໝຸ ແປວ່າສາເຫດ ໄທຄືໃຈ. ຮູ້ຈັກໄທບໍ່ເດີ? ແປວ່າໃຈ ສະໝຸໄທ ທຸກສິ່ງທຸກຢ່າງເກີດຈາກໃຈ ແລະ ໃຈເປັນໃຫຍ່ ໃຈເປັນປະທານ ເກີດຈາກໃຈນີ້ ທຸກກໍຄວນກຳນົດຮູ້ ສາເຫດແຫ່ງທຸກນີ້ແຫຼະຄືສະໝຸໄທ ກໍອະທິບາຍເລື່ອງປະຕິດຈະສະໝຸບບາດນີ້ເອງ ຈັກວ່າລະ. ຊັ້ນແລ້ວ ຖ້າເຮົາຢຸດຄິດໄດ້ເດ້ ມັນກໍນິໂຣດຕົວະ. ອັນຕົວນິໂຣດບໍ່ໄດ້ອະທິບາຍຫຼາຍເດ້ ຄຳວ່າດັບ ດັບເຢັນໄປເລີຍນີ້ນະ. ຄຳວ່າດັບ ຜູ້ໃດຢຸດຄິດໄດ້ ຜູ້ນັ້ນກໍນິໂຣດຫັ້ນຕົວະ ຈັກວ່າລະ. ຊັ້ນແລ້ວ ສ່ວນວິທີການຝຶກເພິ່ນກໍມັກມີອົງແປດແນ່ ທຸກ ສະໝຸໄທ ນິໂຣດ ມັກ. ຊັ້ນແລ້ວ ຟັງມັນເຂົ້າໃຈ. ຖ້າເວົ້າຈັ່ງຊີ້ມັນອາດຈະງົງຢູ່ເນາະ ເພາະວ່າບໍ່ມີຜູ້ໃດມາໃສ່ຄິດຄົ້ນເດ້. ເຮົາຄົ້ນແລ້ວຄົ້ນອີກ ຄົ້ນໃນນີ້ເດ້ ບໍ່ແມ່ນໄປຄົ້ນໃນໜັງສືເດ້. ຄືແຕ່ວ່າພະພຸດທະເຈົ້ານີ້ຊົງ ລຽກວ່າລະລຶກນຶກເຖິງບົດໃດມາກທີ່ສຸດ? ບົດເຫດແລະປັດໄຈທັງຫຼາຍ ຄືເພາະສິ່ງນີ້ມີ ສິ່ງນີ້ຈຶ່ງມີ ແລ້ວເພິ່ນກໍໄລ່ລົງມານີ້ເດ້ ໄລ່ລົງມາເພິ່ນເອງນີ້ເດ້ ບໍ່ແມ່ນໄລ່ໜັງສືເດ້. ເພາະມີການເຫັນນີ້ເປັນປະຕິດຈະສົມມຸດບາດບໍ່? ເພາະມີການເຫັນຈຶ່ງເປັນເຫດໃຫ້ການຄິດ ເພາະມີການຄິດຈຶ່ງເປັນເຫດໃຫ້ເກີດຄວາມຮູ້ສຶກວ່າພໍໃຈມັ້ງ ໄມ່ພໍໃຈມັ້ງ ຫຼືເສີຍໆ ແມ່ນບໍ່ລະ? ເມື່ອມີການຄິດສະຫຼຸບເຫັນວ່າຄວາມພໍໃຈແລ້ວ ຈຶ່ງມີການດີ້ນລົນແລະຂົນຂວາຍ ເຂົ້າໃຈບໍ່ບາດ? ເມື່ອມີການດີ້ນລົນແລະຂົນຂວາຍ ໃນຂະນະທີ່ດີ້ນລົນຂົນຂວາຍ ຍ່ອມມີສິ່ງຕ່າງໆກະທົບກະທັ່ງ ທຳໃຫ້ເກີດຄວາມໄມ່ແນ່ນອນ. ຄິດວ່າມັກເຂົາ ຄິດວ່າເຂົາຈະຮັກຄືນ ບາງທີເຂົາໄມ່ຮັກກໍໄດ້ ເຂົາປະຕິເສດກໍໄດ້ ຈຶ່ງເກີດຄວາມໄມ່ພໍໃຈ ແມ່ນບໍ່ລະ? ຈັ່ງຊັ້ນແລ້ວ ບາງທີກໍຖິ້ມໄດ້ ຄືເສີຍອອກໄປເສຍ ແນ່ ນັ້ນແຫຼະ ເພາະສິ່ງນີ້ມີ ສິ່ງນີ້ຈຶ່ງມີ ອິມັດສະມິງ ສະຕິ ອິທັງ ໂຫຕິ ກໍເລີຍກໍອັນນີ້ແຫຼະ ຈັກບໍ່ລະ? ແຕ່ວ່າຈັ່ງຊີ້ນະ ເວົ້າພຸດທະວັດຈະນະວ່າເດ້ ກໍພຸດທະວັດຈະນະຢູ່ແລ້ວ. ບໍ່ເອົາຄຳສອນພຸດທະເຈົ້າມາສອນຈະເອົາໃຜ? ພຽງແຕ່ວ່າເຮົາບໍ່ເວົ້າສັບວ່າຈັ່ງຊີ້ຊື່ໆ ແມ່ນບໍ່ລະ? ຄົນມັນບໍ່ເຂົ້າໃຈ ເຊິ່ງລຶງເບິດນີ້ລະ. ລອງຖາມເບິ່ງດູ ຜູ້ໃດຜູ້ໜຶ່ງຢູ່ນີ້ ຮູ້ຈັກບໍ່? ເຊິ່ງລຶງ. ອັນນັ້ນວ່າເຊິ່ງລຶງ ເປັນຊັ້ນລະເນາະ. ແທັກຊີເຊິ່ງລຶງຄືກັນ ແທັກຊີກໍເລີຍ ວ່າຊິສະຫຼາດພໍໄດ້ຕອບໂຕ້ໃຫ້ກູແດ່ນີ້ ປຶກກວ່າໝູ່ອີກ ເປັນຊັ້ນລະ. ແຕ່ຈຶ່ງວ່າທຸກ ອັນເຮົາຄວນກຳນົດຮູ້. ຄຳວ່າຮູ້ ຮູ້ຫຍັງ? ຮູ້ວ່າຮ່າງກາຍນີ້ບໍ່ເປັນຂອງເຈົ້າຂອງກໍໄດ້ ນີ້ເຫັນບໍ່ນີ້? ທຸກ ເພາະວ່າເຮົາເຂົ້າໄປຍຶດໃນຮ່າງກາຍ ນີ້ຂອງກູແລ້ວ ໂຕກູຂອງກູແລ້ວນີ້ ຮ່າງກາຍນີ້ ກຳນົດຮູ້ວ່າຮ່າງກາຍນີ້ໄມ່ໃຊ່ເຮົາ ມັນບໍ່ໃຊ່ເຮົາແບບໃດ? ມັນເຈັບ ມັນປວດ ມັນປ່ວຍ ຖ້າມັນເປັນຂອງເຮົາ ມັນກໍຕ້ອງເປັນໄປຕາມອຳນາດໃຈຂອງເຮົາທີ່ຢາກໃຫ້ມັນເປັນ ແມ່ນບໍ່? ມຶງຢ່າປ່ວຍ ມຶງຢ່າເຈັບ ຢຽບໜາມຕຸບ ມຶງຢ່າເຈັບ ມີດບາດ ມຶງຢ່າບາດ ເອົາ ຖ້າວ່າໄດ້ ປວດຫຼັງປວດແອວຕ່າງໆ ປວດຫົວປວດແຂ້ວ ໂອ້ ມຶງຢ່າປວດ ແນ່ ນີ້ແມ່ນກຳນົດຮູ້ແມ່ນ. ເມື່ອຮູ້ແລ້ວມັນກໍເຂົ້າໃຈວາງໃຈຫັ້ນຕົວະ. ມຶງຢ່າຫິວ ມຶງຢ່າຮ້ອນ ມຶງຢ່າໜາວ ມຶງຢ່າເຈັບທ້ອງ ມຶງຢ່າປວດຖ່າຍ ມຶງຢ່າປວດຍ່ຽວດຽວນີ້ ເຫັນບໍ່ລະ? ມຶງຢ່າເຖົ້າ ບັດນີ້ເຫັນເຂົາຕາຍ ມຶງຢ່າຕາຍຄືເຂົາເດີ ແມ່ນບໍ່? ກໍມັນບໍ່ແມ່ນຂອງເຮົານີ້ ມັນກໍເຂົ້າໃຈຫັ້ນຕົວະ. ໂອ້ຍ ມັນບໍ່ເປັນຂອງເຮົານີ້ ມັນກໍວາງຈິດລົງໄດ້ ຍອມຮັບກັບມັນຕົວະ. ນີ້ແຫຼະເອີ້ນວ່າທຸກອັນເຮົາຄວນກຳນົດຮູ້. ເມື່ອຮູ້ແລ້ວກໍເປັນເຫດແຫ່ງການລະການວາງ ເປັນໄປຕາມລຳດັບລຳດັບ. ຖ້າຊິເວົ້າໂສດາ ສະກິທາຄາ ອະນາຄາ ອະລະຫັນກໍເລີຍ ອະລະຫັນປຶດດຽວບໍ່ໄດ້ຄິດຫຍັງເດ້ ຈັກວ່າລະ. ຈັ່ງຊັ້ນແລ້ວ ຄືພະຫຍັງ ພາຫິຍະບໍ? ຫຼົງຊື່ຢູ່ດ້ວຍເດ້ ພະກິມພິລະ ພະພາຫິຍະນີ້ ຫຼົງຊື່ ແຫຼະ ເປັນທຳມະດາ. ເຮົາກໍຄ່ອຍໆຄິດໄປ ອັນເຮົາຄວນກຳນົດຮູ້ ເມື່ອເຮົາຮູ້ແລ້ວ ກໍເປັນເຫດແຫ່ງການເຂົ້າເຖິງຄວາມຈິງ. ຮູ້ແລ້ວ ຍອມຮັບມັນ ຢ່າໄປຝືນມັນ. ເພາະທຳມະຊາດທັງຫຼາຍມີຄວາມເກີດຂຶ້ນເປັນທຳມະດາ ມີຄວາມຕັ້ງຢູ່ ແລະ ແປປວນໄປເປັນທຳມະດາ ແລະ ມີຄວາມດັບແຕກຕາຍເປັນທຳມະດາ. ແນ່ ເຮົາກໍຍອມຮັບກັບມັນເອງນະ. ແລ້ວຈຶ່ງບອກວ່າທຸກອັນເຮົາຄວນກຳນົດຮູ້ນີ້ ຊິກຳນົດຮູ້ຕົວໃດກໍກຳນົດຮູ້ໄປເດ້. ກຳນົດຮູ້ທັງເບິດໂດຍເລື່ອງຮ່າງກາຍນີ້ ເບິດຮ່າງກາຍນີ້ບໍ່ເປັນຂອງເຮົາຈັກຢ່າງ. ຄືປວດ ສົມມຸດວ່າເຮົາຂຶ້ນລົດຢູ່ຈັ່ງຊີ້ ປວດຍ່ຽວນີ້ເນາະ ມຶງຢ່າປວດຕອນນີ້ ແນ່ ມັນກໍປວດ ກໍທຳມະຊາດມັນເປັນເນາະ. ກາຍມັນເປັນແຄ່ເຄື່ອງອາໄສຂອງໃຈຊື່ໆເດ້ເນາະ. ນັ້ນລະ ແຕ່ວ່າເຂົາວ່າ ຈິດເປັນນາຍ ກາຍເປັນບ່າວຊັ້ນ ມຶງຫັ້ນເປັນທາດກາຍ ມັນຊິບ່າວຕິ? ເວົ້າຜິດເດ້ນັ້ນເນາະ. ຈິດເປັນນາຍ ກາຍເປັນບ່າວ ມັນບໍ່ແມ່ນ. ໃຈເຈົ້າລະເປັນທາດຮ່າງກາຍ ຫາແຕ່ແນວມາບຳລຸງບຳເລີມັນ ໃຫ້ມັນອ້ວນ ໃຫ້ມັນພີ ໃຫ້ມັນຂາວ ໃຫ້ມັນບໍ່ເຖົ້າ ແມ່ນບໍ່ຊັ້ນ? ອີ່ຫຍັງແຊບໆກໍຊື້ມາໃຫ້ສະແຕັກວ່າຊັ້ນ. ມັນບໍ່ໄດ້ຟັງຄວາມເດ້ລະ. ມຶງຢ່າເຖົ້າແມ້ນີ້ ຊື້ມາໃຫ້ກິນລະນີ້ເນາະ ເຖົ້າຄືເກົ່າ. ແມ່ນບໍ່? ຈັ່ງຊັ້ນ ນີ້ແຫຼະອັນທຸກອັນເຮົາຄວນກຳນົດຮູ້. ພໍເຮົາເຂົ້າໄປຍຶດ ເຮົາກໍເລີຍຮູ້ສຶກກະວົນກະວາຍ ຮ້ອນລົນ ຫຼືທຸກ. ຊັ້ນລະ ຖ້າກຳນົດແລ້ວ ບັດນີ້ທຸກ ເມື່ອເຮົາກຳນົດແລ້ວ ທຸກເປັນອັນວ່າເຮົາໄດ້ຮູ້ແລ້ວ. ຮູ້ແລ້ວກໍຄືຍອມຮັບເດ້ ບໍ່ໄປໂອດໂອຍກັບມັນ. ຮູ້ແລ້ວກໍຢູ່ກັບປັດຈຸບັນກັບມັນໃຫ້ໄດ້ຕົວະ. ເທົ່ານັ້ນແລ້ວ ເຮັດຈັ່ງໃດກໍຊ່າງ ກໍເດີນທາງໄປຕາຍຢູ່ແລ້ວແມ່ນເນາະ. ບໍ່ມີຜູ້ໃດໃຫຍ່ດອກຢູ່ນີ້ ມີແຕ່ຕາຍເບິດຫັ້ນແຫຼະ ຮຽກວ່າລະ. ຊັ້ນແລ້ວ ທຸກເຮົາລະ ອັນເຮົາຄວນກຳນົດຮູ້ ທຸກອັນເຮົາໄດ້ຮູ້ແລ້ວ ເຫັນບໍ່? ຊັ້ນຕົວະ ແຕ່ຮູ້ແລ້ວກໍຕ້ອງຍອມຮັບມັນ. ເຮັດຈັ່ງໃດກໍຊ່າງ ເຮົາຕ້ອງຕາຍຢູ່ແລ້ວ. ສາເຫດແຫ່ງທຸກຄືຫຍັງ? ຊັ້ນຕົວະ ສາເຫດແຫ່ງທຸກ ທຸກນີ້ກໍສະມຸໄທ ສາເຫດແຫ່ງທຸກກໍຄືຄວາມບໍ່ຮູ້ຂອງເຮົາເອງລະ. ຄືອະວິຊຊາເປັນປັດໄຈບັງເກີດສັງຂານ ສັງຂານເປັນປັດໄຈບັງເກີດວິນຍານນັ້ນແຫຼະ. ແລ້ວຈັ່ງຊັ້ນແຫຼະ ເພາະວ່າບໍ່ຮູ້ ຄິດເຂົ້າຂ້າງໃສ່ຕົວເອງ ເອີ້ນວ່າຄິດດີ ຄິດເລວກໍເຂົ້າຂ້າງຕົວເອງຄືກັນນະ. ນັ້ນແຫຼະ ຊັ້ນ ວິທີດັບທຸກເພິ່ນກໍບອກແລ້ວຕົວະ ລົມຫາຍໃຈ ລັດເອົາໂລດ. ວ່າຫາແຕ່ໄປຮຽນຮູ້ມາ ທຸກຄົນເຂົ້າໃຈວ່າ ຖ້າທຸກຄົນເຂົ້າໃຈຍອມຮັບວ່າຮ່າງກາຍບໍ່ເປັນຂອງເຮົານະ ຜູ້ອື່ນກໍບໍ່ເປັນຂອງເຮົາຄືກັນນັ້ນແຫຼະ ແມ່ນບໍ່ລະ? ແຕ່ຄົນສ່ວນມາກມັນເປັນທາດຮ່າງກາຍຕິ ມັນເລີຍຫາຄວາມຍອມຮັບຍາກ. ຜູ້ໃດກໍຢາກຜິວຂາວ ຊື້ມາ ແນວໃຫ້ມັນເຕັງຕຶງ ມຶງຕຶງເຂົ້າໄປ. ຜູ້ໃດເຖົ້າກວ່າໝູ່ຢູ່ນີ້ ຢ່າບໍ່ໃສ່ ເອົາໄປແຕ່ງລາວແນວນັ້ນ ລາວຊິເຕັງຕຶງຢູ່ບໍ່ເນາະ? ເຕບເສບຢູ່ຄືເກົ່າຕົວະ. ຜູ້ໃດເຖົ້າກວ່າໝູ່ເອົາໄປແຕ່ງ ຍ້ອມເຂົ້າໄປ ຍ້ອມຜົມກໍເລີຍເນາະ ທາເຂົ້າໄປ ທາໜ້າໃຫ້ມັນເປັນແກ້ມແດງໆ ຊົມພູ ເວີຍ ມັນກໍເປື່ອຍຍາງໆຢູ່ຄືເກົ່າຫັ້ນແຫຼະ. ຈັ່ງຊັ້ນແຫຼະ ນັ້ນແຫຼະ ຖ້າຂອງເປັນທາດຮ່າງກາຍ ຍັງວ່າຈິດເປັນນາຍ ກາຍເປັນບ່າວ ບໍ່ແມ່ນ. ເຈົ້າເປັນທາດຄວາມຄິດເຈົ້າເອງແຫຼະ. ເຈົ້າກໍມາບຳລຸງຮ່າງກາຍເຈົ້າໃຫ້ມັນເຄັ່ງຕຶງເນາະ. ອີ່ຫຍັງດີ ອີ່ຫຍັງແຊບ ອີ່ຫຍັງງາມ ຊື້ມາໃສ່ມັນ ປະດັບມັນວ່າຊັ້ນ. ທາດຮ່າງກາຍ ມັນບໍ່ແມ່ນທາດໃຈເຈົ້າດອກ. ຈິດບໍ່ໄດ້ເປັນນາຍດອກ ກາຍເປັນນາຍ. ແຕ່ວ່າຖ້າຄົນເຂົ້າໃຈທຳມະແລ້ວ ມັນຈັ່ງຊິຄ່ອຍໆເຂົ້າໃຈເອງດອກ. ອໍ ຢ່າງນີ້ນີ້ເອງ. ແລະ ເຖິງວ່າແຕ່ລະຄົນ ການກະທຳຕ່າງໆ ສາລະພັດເກີດຂຶ້ນຈາກຄວາມຄິດສາກ່ອນເດີ. ພະຍາຍາມນຶກຄິດເຖິງແຕ່ສິ່ງທີ່ມັນເປັນປະໂຫຍດຊະ. ອັນໃດທີ່ມັນເປັນປະໂຫຍດຕໍ່ໂລກນະ ເຮັດໄປເລີຍ ບໍ່ຕ້ອງສົນ ເຮັດໄປເຖີ ເຮັດໄປຈົນຕາຍ. ຄືເຮົາເຮັດຢູ່ດຽວນີ້ ອັນໃດທີ່ມັນເປັນໂທດ ອັນໃດທີ່ບໍ່ເປັນປະໂຫຍດ ເຮົາຊິໄປເຮັດເຮັດຫຍັງ ມາໄປເຮັດໄປໂລດ. ເຮັດໄປເລີຍ ເຖິງຊິຜິດກົດໝາຍບໍ່ຜິດກົດໝາຍກໍເຮັດໄປໂລດ ມັນບໍ່ຜິດດອກ ຖ້າມັນເປັນປະໂຫຍດ ໂດຍບໍ່ໄດ້ລັງແກບຽດບຽນຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ມັນກໍເປັນປະໂຫຍດຫັ້ນຕົວະ. ປະໂຫຍດຕົນເອງກໍເກີດຂຶ້ນ ຢູ່ກໍສະບາຍ ໄປທາງໃດໝູ່ກໍຮັກ ກໍຄິດເຖິງຕົວະ. ຄົນເຮົາຊິຄິດເຖິງກັນ ເພາະວ່າມີຜົນປະໂຫຍດເດ້. ຖ້າຄຳວ່າດີນີ້ຢ່າເວົ້າ ຄົນຊຸມື້ນີ້ມັນບໍ່ຮູ້ຈັກຄຳວ່າດີແລ້ວ. ອັນໃດເປັນປະໂຫຍດຕໍ່ເຂົາ ເຂົາຊິຄິດເຖິງເຮົາເນາະ. ແຕ່ວ່າເຮົາຢ່າເອົາປະໂຫຍດຄືນເດ້ ຢ່າເອົາຜົນປະໂຫຍດຄືນ ຢ່າເອົາເດັດຂາດ. ເຮົາບໍ່ໄດ້ຢາກໄດ້ຜົນປະໂຫຍດຄືນເດ້. ໃຜຊິວ່າດີ ໃຜຊິວ່າເລວ ເປັນເລື່ອງຂອງຜູ້ວ່າເດ້ ບໍ່ແມ່ນເລື່ອງຂອງເຮົາແໝເນາະ. ມັນຂຶ້ນຢູ່ກັບຜູ້ວ່າພຸ້ນເດ້ ມັນຂຶ້ນຢູ່ກັບຜູ້ວ່າ. ຈັ່ງຊັ້ນແຫຼະ ຜູ້ໃດວ່າມັນກໍວ່າອອກຈາກຄວາມຮູ້ສຶກເຈົ້າຂອງນັ້ນແຫຼະ. ຈັກວ່າລະ ດີຊົ່ວກໍປາກເຂົາ ໃຈເຂົາເດ້. ສ່ວນເຮົານີ້ ທຳຖິ້ງຢ່າງດຽວ ບໍ່ຫວັງຜົນປະໂຫຍດໃດໆທັງສິ້ນ. ແຕ່ຄືເຮັດແບບບໍ່ຫ່ວງເລີຍ ບໍ່ຫ່ວງເອົາດີ ບໍ່ຫ່ວງເອົາເລວ. ຖ້າບໍ່ຫ່ວງເອົາດີ ມັນກໍບໍ່ຫ່ວງເອົາເລວນັ້ນແຫຼະ. ຜູ້ໃດຊິວ່າດີກໍເປັນເລື່ອງຂອງຜູ້ນັ້ນ ອາລົມຜູ້ນັ້ນ. ໃຜຊິວ່າບໍ່ດີກໍອາລົມຜູ້ນັ້ນ. ທຳໄປເຖີ ແຕ່ຢ່າທຳເພື່ອຕົນ. ຖ້າທຳເພື່ອຕົນກໍມັນຊິຫວັງຜົນຕອບແທນ ແມ່ນບໍ່ລະ? ຖ້າຫວັງຜົນຕອບແທນ ເຈົ້າກໍໄປເກີດເອົາຄືເກົ່າ. ເກີດເອົາ ເຈົ້າກໍຊິທຸກເອົາຄືເກົ່າແຫຼະ ທຸກຄືເກົ່າ. ທຸກເປັນຫຍັງ? ເກີດເປັນຫຍັງມັນກໍທຸກທັງນັ້ນແຫຼະ. ເປັນຫຍັງກໍທຸກ ຖ້າເຈົ້າໄປຮັບເອົາລະ ແມ່ນບໍ່? ແລະຈຶ່ງບອກກັບແຕ່ລະຄົນເດີ ເວລາໃຫ້ທານກໍຢ່າໄປຫວັງຜົນໃຫ້ທານ ຢ່າໄປຄິດວ່າຊິແລກນັ້ນໄດ້ນີ້ ເອົານັ້ນເປັນນີ້. ໄປເປັນຫຍັງ ມັນກໍທຸກຄືເກົ່າ ມັນກໍໄປເກີດ. ຂຶ້ນຊື່ວ່າຄວາມເກີດ ຟັງຄຳດຽວນີ້ກິນຂາດເດ້. ເຮົາເຂົ້າໃຈແຕ່ຄຳແລກເດ້ ແມ້ຄວາມເກີດກໍເປັນທຸກ. ເປັນຫຍັງກໍທຸກເບິດຕົວະບາດ ແຕ່ວ່າແມ້ຄວາມເກີດເປັນທຸກ ກໍເຮົາກຳນົດຮູ້ມັນແລ້ວແໝເນາະ. ເທວະດາຄິດວ່າມັນບໍ່ທຸກດອກ ອິນພົມມັນບໍ່ທຸກດອກ ທຸກເບິດ. ໝ່ອງບໍ່ທຸກມີໝ່ອງດຽວ ຄືບໍ່ເກີດ. ຈັ່ງຊັ້ນແຫຼ້ວ ຖ້າບໍ່ຈະເກີດກໍຈະຄິດຕົວະເນາະ. ແລ້ວຫາວິທີຢຸດເອົາເອງຕົວະ ເພິ່ນສອນເຮົາແລ້ວນີ້ ພະພຸດທະເຈົ້າສອນເຮົາມາພໍແຮງແລ້ວເດ້. ອານາປານະສະຕິນີ້ເປັນທີໜຶ່ງເລີຍ. ກຳມະຖານ 40 ຢ່າງນັ້ນ ນອກນັ້ນນ້ອມເບິດ ອານາປານະສະຕິເປັນທີໜຶ່ງ. ແລ້ວກໍລະ ໂດຍອາໄສສະຕິປັດຖານສີ່ ກາຍ ເວທະນາ ຈິດ ທຳ ຄືສິ່ງທັງຫຼາຍທັງປວງ ມີຄວາມເກີດເປັນທຳມະດາ ມີຄວາມແຕກດັບເປັນທຳມະດາ. ນີ້ແໝ ຄຳວ່າທຳ ຢ່າໄປ ຄືພວກເຂົາຖາມມາ ທຳຄືອະໄລ? ຖາມຫາແມ່ມຶງບະ ເນາະ. ກູເວົ້າຊຸມື້ ຊຸມື້ ຍັງມາຖາມກູຢູ່ ກູບໍ່ຮູ້ຈັກ ຈັ່ງແລ້ວ ທຳຄືກູໄມ່ຮູ້ຈັກ ຈັ່ງຊັ້ນກໍແລ້ວ. ຢູ່ໃຫ້ມັນເໜືອກຳໃຫ້ໄດ້ເດີ ຈັກວ່າເໜືອກຳ ບໍ່ມີເຈດຕະນາແລ້ວລະ ຖ້າເໜືອກຳ ຈັກວ່າ ເຮົາຊິທຳແຕ່ສິ່ງທີ່ດີຢ່າງດຽວ ສິ່ງທີ່ເປັນປະໂຫຍດສຳລັບຄົນ ແລະ ສັດ ທັງມະນຸດ ແລະ ອະມະນຸດ. ເວົ້າລວມບາດນີ້ ຫຼາຍໆຄົນຖ້າຟັງຕິດຕາມມາເລື້ອຍຊິເຂົ້າໃຈວ່າ ທັງມະນຸດ ແລະ ອະມະນຸດຄືຫຍັງ? ອະມະນຸດ ເດຍລະສານກໍວ່າ ຜີເປດກໍວ່າ ບັດເທວະດາອິນພົມກໍວ່າ ຮຽກວ່າອະມະນຸດ. ຈັ່ງຊັ້ນແຫຼະ ສັດເດຍລະສານຕ່າງໆ ອະມະນຸດ ເທວະດາກໍອະມະນຸດ ກໍມັນບໍ່ເປັນມະນຸດເວີຍ. ເຮັດໄປເຖີ ເຮັດໄປຊາມຕາຍພຸ້ນດອກ ເຮັດຈັ່ງໃດມັນກໍຕາຍຄືເກົ່ານັ້ນແຫຼະ. ແຕ່ວ່າຢ່າລືມ ສິ່ງໃດທີ່ເຮົາເຮັດດ້ວຍອາລົມ ດ້ວຍເຈດຕະນາ ສິ່ງນັ້ນຊິຢູ່ກັບເຮົາ. ເໝືອນກັນກັບບຸກຄົນ ເວລາໃດທີ່ເຮົາໂກດກຽດຄຽດແຄ້ນບຸກຄົນຜູ້ໃດຜູ້ໜຶ່ງ ຢ່າຄິດເດີ້ວ່າ ເຖິງເຂົາຈະຕາຍໄປແລ້ວກໍຊ່າງ ແຕ່ທີ່ໄໜໄດ້ ບໍ່ແມ່ນ ລາວຍັງຢູ່ກັບເຂົາ ເຂົ້າໃຈບໍ່ລະ? ຢູ່ໝ່ອງໃດເອົາ? ບໍ່ແມ່ນມາຢູ່ນຳກັນແບບນີ້ເດ້ ໃຈເຮົາຢູ່ ຈັກວ່າ ນັ້ນແຫຼະໝ່ອງເກີດ ຈິດຕິດທີ່ໄໜ ຍ່ອມໄປເກີດທີ່ນັ້ນ ຕົວນັ້ນແຫຼະຊິເປັນຈຸດປະກາຍທີ່ເຮັດໃຫ້ເຮົາຄິດເລື່ອງນັ້ນເລື່ອງນີ້ ອາລົມເກີດຂຶ້ນ ພົບເກີດແລ້ວເດ້ ອາລົມຄືຕົວພົບເດີ ຟັງດີໆ ຊັດເຈນໂລດ ບໍ່ຕ້ອງໄປແປມັນດອກ ບາລີ ເຄີຍສູນບໍ່? ເຄີຍໂມໂຫບໍ່? ເຫດຈາກຄວາມໂມໂຫນັ້ນ ເພາະວ່າມັນບໍ່ໄດ້ດັ່ງໃຈເຈົ້າຂອງແມ່ນບໍ່? ບໍ່ຫາແຕ່ໂມໂຫໃຫ້ຜູ້ອື່ນເດ້ ເຕະຕໍໄມ້ກໍສູນລະ ແມ່ນບໍ່ລະ? ມັນທັງບໍ່ໄດ້ໂທດເຈົ້າຂອງເດ້ ວ່າເຈົ້າຂອງບໍ່ມີຕາເນາະ ຖ້າມີຕາມັນຊິເຕະຖືກບໍ່? ຄວາມໄມ່ຮູ້ ຢາກວ່າລະ ມີຕາຫຼືບໍ່ມີຕາບໍ່ກ່ຽວເດ້ກັບຄວາມໄມ່ຮູ້ນີ້ເນາະ ວ່າແທັກຊີວ່າ ກໍມຶງບໍ່ຮູ້ ຖ້າບໍ່ຮູ້ຄືເຕະຖືກ ກໍມັນບໍ່ຮູ້ ນັ້ນແຫຼະ ພະຍາຍາມອອກຈາກຄວາມຄິດນີ້ໃຫ້ໄດ້ ຢ່າເຊື່ອເຈົ້າຂອງ ຖ້າເຊື່ອຄວາມຄິດ ເປັນໄປຕາມຄວາມຄິດ ຕ້ອງຢູ່ກັບຄວາມວ່າງໃຫ້ໄດ້ ວ່າງຈາກສິ່ງທີ່ມີ ວ່າງຈາກສິ່ງທີ່ເຫັນ ວ່າງຈາກສິ່ງທີ່ໄດ້ຍິນໄດ້ຟັງ ວ່າງໃຫ້ໄດ້ ຕ້ອງຫາວິທີ ເພິ່ນສອນເຮົາຄັກແລ້ວ ລົມຫາຍໃຈ ລົມຫາຍໃຈ ອານາປານະສະຕິ ແປວ່າ ນຶກເຖິງ ຫຼື ທຳຄວາມຮູ້ສຶກຢູ່ກັບລົມເຂົ້າ ແລະ ລົມອອກ ບໍ່ຕ້ອງເອົາ ບໍ່ຕ້ອງຕາມສັ້ນຕາມຍາວ ຢູ່ໃນໂພງຈະມູກເລີຍ ນັ້ນແຫຼະ ຢູ່ໃນໂພງຈະມູກໂລດ. ຄວາມຄິດຂອງເຮົາມັນບໍ່ໄປຫາໝູຫາໝາຫາແມວທາງໃດແມ ຄວາມຄິດຂອງເຮົາມັນບໍ່ໄດ້ຫາໃຜເລີຍເດ້ນັ້ນນະ ບໍ່ໄດ້ໄປຫາບຸກຄົນທີ່ຮັກ ແລະ ທີ່ກຽດ ແມ່ນບໍ່ລະ? ຈັ່ງຊັ້ນແລ້ວຢູ່ໄປເຖາະ ຕໍ່ມາ ຖ້າມັນຢູ່ກັບລົມຫາຍໃຈເປັນແລ້ວ ຕໍ່ໄປມັນກໍເກີດອາການປີຕິຂຶ້ນຕົວະ ປີຕິນີ້ເຮົາໝາຍເອົາໂຕອຸນາໂລມໜ້າຜາກໂລດ ນິ້ມນວງຢູ່ກາງໜ້າຜາກໂລດ ນິ້ມໆນວງໆຢູ່ກາງໜ້າຜາກ ຫຼືບາງຄົນກໍວ່າສຽວໆ ບາງຄົນກໍວ່າໂຕນໆ ໂຍນໆ ບ້ອນໆ ເຢັນໆ ກໍວ່າໄປ ຢູ່ໝ່ອງດຽວໂລດ ມັນເປັນຂັ້ນສອງ ມັນເປັນຂອງມັນເອງດອກ ໂຕສອງ ໂຕສາມ ໂຕສີ່ກໍເປັນເອງແຫຼະ ລະເຮົາຢູ່ລະພໍປະມານປານກາງເອົາເດີ ສະຕິປັນຍາຫຍັງກໍເກີດຂຶ້ນພ້ອມກັນ ຈຶ່ງວ່າຢູ່ປະມານໂດຍຊັ້ນສອງນັ້ນແຫຼະ ເຂົ້າໃຈບໍ່ລະ? ຢູ່ປະມານແບບນັ້ນ ຄວາມເຄີຍຊິນແບບນັ້ນ ແມ້ການຄິດກໍຄິດໄປນາທາງໂດຍຕາມຄວາມເປັນຈິງ ຄືເຫັນໂດຍທຳນັ້ນແຫຼະ ໂດຍຕາມຄວາມເປັນຈິງເດ້ ແມ່ນຄວາມຄິດທີ່ແຊກຂຶ້ນຈາກສິ່ງທີ່ເຫັນກໍຊ່າງ ຄວາມຮູ້ສຶກມີຢູ່ ແຕ່ວ່າມັນກໍໂດຍຕາມຄວາມເປັນຈິງວ່າເປັນອະນິດຈັງ ເປັນທຸກ ເປັນອະນັດຕານັ້ນເອງ ນີ້ ຕາມຄວາມເປັນຈິງ ບໍ່ຄວນຖືເອົາດອກ ແຕ່ຈິດມັນນິ່ງແລ້ວ ມັນຈະບໍ່ໄຫວບໍ່ໄຫຼຕາມອາລົມເດ້ ເອີ້ນວ່າຈິດຕັ້ງໝັ້ນ ຕັ້ງໝັ້ນກໍຕັ້ງໝັ້ນຢູ່ໃນຖານແຫ່ງຈິດ ຫຼື ຮູ້ສຶກ ນີ້ ນີ້ເອີ້ນວ່າຖານທີ່ຕັ້ງແຫ່ງຈິດກໍວ່າ ຈິດຕັ້ງໝັ້ນກໍວ່າ ນີ້ ສະມາທິແປວ່າຈິດຕັ້ງໝັ້ນ ຕັ້ງໝັ້ນຢູ່ໃນຖານນີ້ ຖານນີ້ຄືຖານແຫ່ງຄວາມຮູ້ສຶກ ຮູ້ສຶກຕົວທົ່ວພ້ອມກໍວ່າ ຫຼາຍໆຄົນຍັງບໍ່ເຂົ້າໃຈຄຳວ່າຮູ້ສຶກຕົວຢູ່ເດ້ ທຳອະໄລກໍຮູ້ ກວາດບ້ານກໍຮູ້ ຄິດເບິ່ງດີໆເດີວ່າເຈົ້າຂອງກວາດບ້ານຫຼືລ້າງຈານ ມັນຢູ່ນຳຈານ ຮູ້ຈັກບໍ່? ມັນຢູ່ນຳຈານ ມັນຢູ່ໃນຄາບສົກກະປົກ ມັນຢູ່ໃນອັນນັ້ນໂຕນັ້ນ ພີ້ ຄວາມຮູ້ສຶກໂຕຢູ່ພີ້ ຮູ້ຢູ່ ແຕ່ໃຫ້ຮູ້ສຶກໂຕພີ້ ຮູ້ວ່າທຳອະໄລກໍຮູ້ ຮູ້ຢູ່ ແຕ່ນີ້ຮູ້ໂດຍນອກ ເຂົ້າໃຈບໍ່? ຮູ້ໂດຍໃນພີ້ເດ້ ໃຫ້ເອົາໂຕໃນພີ້ເດ້ ບໍ່ຊັ້ນເອີ້ນວ່າຈິດໃນຈິດບໍ ຫຼືເວທະນາໃນເວທະນາບໍ? ແມ່ນບໍ່ລະ? ເວທະນານອກມັນຫຍັງ? ຖ້າເວທະນານອກ ພໍໃຈຄົນນັ້ນມັ້ງ ໄມ່ພໍໃຈຄົນນັ້ນມັ້ງ ເສີຍໆກັບຄົນນັ້ນມັ້ງ ແມ່ນບໍ່? ນີ້ເວທະນານອກເດ້ ເວທະນາໃນເວທະນາຕ້ອງເປັນກາງ ນີ້ແຫຼະ ອຸນາໂລມນີ້ແຫຼະ ເວທະນາໃນເວທະນາ ຜູ້ໃດເຮັດເປັນແລ້ວກໍຄິດເອົາເອງນີ້ລະເວີຍເນາະ ຫຼືວ່າມີຄວາມຄິດ ຄິດປຽບຄິດທຽບໃນຕົວເອງ ຄິດປຽບຄິດທຽບໃນຕົວເອງ ຖ້າກູອອກຈາກຄວາມຮູ້ສຶກນີ້ ໂອ້ຍ ກູຊິສູນໃຫ້ຜູ້ນັ້ນຜູ້ນີ້ໂລດ ແມ່ນບໍ່ລະ? ຖ້າກູເຂົ້າມາໃນນີ້ກໍຊື່ໆຢູ່ເດ້ລະ ແນ່ ວ່າຊັ້ນເຖາະ ເວທະນາໃນເວທະນານະ ກໍຄືອຸເບກຂານັ້ນເອງ ເປັນອຸເບກຂາເວທະນາ ແລະ ຄຳວ່າອຸເບກຂາເວທະນາຕົວນີ້ລະ ນີ້ແຫຼະ ເປັນດຸດດັ່ງວ່ານາຍປະຕູທະວານ ທະວານກໍຄືຕາ ຫູ ຈະມູກ ລີ້ນ ກາຍ ທະວານ ຄວາມຮູ້ສຶກມັນມາຢູ່ນີ້ແລ້ວ ມັນຊິເຝົ້າຈັບຜິດຄວາມຄິດເຈົ້າຂອງເອງ ຄວາມຄິດເຈົ້າຂອງເອງ ເວລາຕາເຫັນ ຫູໄດ້ຍິນ ເຂົ້າໃຈບໍ່ນີ້? ຈະມູກໄດ້ກິ່ນ ລີ້ນລົດ ກາຍສຳຜັດ ຮ້ອນຫຼືໜາວແນວໃດ ມັນຊິປຶງ ໂອ້ຍ ຮ້ອນແມ່ງ ກະສູນໃຫ້ຮ້ອນກະມີເດ້ເນາະ. ເຄີຍເບິດແຫຼະ ຢູ່ນີ້ສູນໃຫ້ຮ້ອນ ໂລກາເມື່ອຍໆ ໂອ້ຍ ຮ້ອນອີແມ່ມຶງແທ້ ກູຢາກທະນູຍິງເດ້ດວງອາທິດ ວ່າເດ້ເນາະ. ໃຫ້ມັນມືດ ເຈົ້າຂອງກຳລັງມືດ ຮູ້ຈັກບໍ່ລະ? ເຈົ້າຂອງໄດ້ມືດນັ້ນນະ. ຖ້າມີດວງອາທິດຊິໄດ້ເຮັດງານບໍ່? ຊັ້ນເລີຍ ທຳມະຊາດຂອງມັນເປັນແນວນັ້ນເລີຍ. ບໍ່ວ່າແຕ່ເຮົາ ບໍ່ວ່າຕັ້ງແຕ່ມີເຫດອັນເກີດຈາກບຸກຄົນຜູ້ອື່ນທຳໃຫ້ໂມໂຫເດ້ ຕົວເອງໂມໂຫຕົວເອງກໍມີນະ ແຕ່ວ່າມັນບໍ່ໄດ້ໂທດຕົວເອງເນາະ. ຄືແມ່ໃຫຍ່ບົວໃສນັ້ນເດ້ ໄປຕຳຂັງເຫຼົ້າເຈົ້າຂອງແໝ ເປິງຂຶ້ນລະສູນວ່າເຂົາເຮັດຍາວໂພດ ເອົາມີດໄປຟັນຖິ້ມເບິ່ງດູ ໂອ້ຍ ຄືບໍ່ເອົາຫົວຕຳຫຼາຍໆກວ່ານັ້ນນະ ສູນ. ບາດນີ້ເຮົາຍ່າງ ຂະໜາດເສົາເຫຼົ້າມັນໃຫຍ່ໆເນາະ ເສົາເຮືອນມື້ນັ້ນເນາະ ຫຼືບັນໄດ ຍ່າງໄປເຕະປຶກ ບາງຄົນເລັບອອກພຸ້ນເດ້ ສູນໃຫ້ບັນໄດພຸ້ນເດ້ ບໍ່ໄດ້ສູນໃຫ້ເຈົ້າຂອງ. ຄືບໍ່ເຕະບຸເນາະ ເຕະມັນແຂ້ງຫັກໂລດແໝ ເພິ່ນໄປໂມໂຫອັນອື່ນໂລດເດ້ ແຫຼະ. ບໍ່ຫາແຕ່ວ່າມີບຸກຄົນອັນຂ້ອງກ່ຽວເດ້ ຈັ່ງຊັ້ນແຫຼະ. ແຕ່ມີບຸກຄົນອັນຂ້ອງກ່ຽວນັ້ນແຫຼະ ຈິດມີທີ່ຕັ້ງ ເຕະບັນໄດກໍຈິດມີທີ່ຕັ້ງເດີ ຫົວຕຳຄາງເຫຼົ້າກໍມີທີ່ຕັ້ງ ຕຳໜໍ່ໄມ້ກໍມີທີ່ຕັ້ງນະ ຕັ້ງຢູ່ໃສກໍຕັ້ງຢູ່ອັນເຈົ້າຂອງຄິດບໍ່ທັນບໍ່ເຖິງນັ້ນແຫຼະ ມັນໂມໂຫ ເຈົ້າຂອງຍ່າງບໍ່ເບິ່ງທາງເອງ ໄປຂ້ອງນັ້ນ ເຄືອຫຍ້າ ລົ້ມເຊໄວ້ ວ່າເດ້ ຫັນຫຼັງກັບມາໃສ່ໂລດເດ້ ສູນ ໄປດຶງຖິ້ມເດ້ບາດນີ້. ໂອ້ຍ ຈັ່ງຊັ້ນແຫຼະ ຊິໄປວ່າສາຫຍັງ ກໍວ່າມີຜູ້ອື່ນ ຖ້າມີຜູ້ອື່ນຍ່ອມ ເຂົ້າໃຈບໍ່ລະ ມີຄູ່ອາຄາດ ເຈົ້າວ່າຖ້າມີຜູ້ອື່ນ ແຕ່ຕົວເອງກໍຍັງອາຄາດຕົວເອງ ມັນນັ່ງບໍ່ຊັງຕົວເອງເດ້ເນາະ. ນັ້ນແຫຼະ ກໍວ່າລັກໃດທີ່ສະເໝີດ້ວຍລັກຕົນໄມ່ມີດອກ. ທຸກຄົນກໍຮັກເຈົ້າຂອງເອງ ເຮັດເຈົ້າຂອງມັນພົ້ນອອກໄປຈາກຄວາມຄິດເດີ ພົ້ນອອກໄປເລີຍ. ເມື່ອເຮົາຮັກຕົນດີແລ້ວເນຍ ຮັກຕົນດີແລ້ວ ສະເໝີດ້ວຍຕົນດີແລ້ວ ແບບນີ້ຄວາມຮັກຕົວນີ້ມັນຊິແຜ່ກະຈາຍອອກໄປຫາຜູ້ອື່ນເອງດອກ. ຈັກວ່າລະ ເມື່ອມັນເຫັນທຸກກຳນົດຮູ້ແລ້ວ ກາຍນີ້ກໍບໍ່ເປັນຂອງຕົນ ກາຍນີ້ແຕກສະຫຼາຍແນ່ນອນ ກາຍນີ້ເຈັບປ່ວຍ ກາຍນີ້ເປັນພາຊະນະຮອງຮັບຄວາມເຈັບປວດທຸກຊະນິດ ກາຍນີ້ເປັນລັງຂອງໂລກ ເປັນພາຊະນະຮອງຮັບໂລກເບິດທຸກຊະນິດເດ້. ກາຍນີ້ມີຄວາມຫິວເກີດຂຶ້ນ ກາຍນີ້ມີຄວາມຮ້ອນເກີດຂຶ້ນ ກາຍນີ້ມີຄວາມເຢັນເກີດຂຶ້ນ ກາຍນີ້ມີຄວາມໜາວເກີດຂຶ້ນ ກາຍນີ້ປວດຫົວ ກາຍນີ້ເຈັບທ້ອງ ກາຍນີ້ຫິວ ບໍ່ເປັນຂອງເຈົ້າຂອງຈັກຢ່າງ. ນີ້ ມັນເຫັນ ມັນກໍຍອມຮັບຫັ້ນລະ ມັນເຫັນລະ ເຫັນ ກໍບໍ່ວ່າແຕ່ຕາເຫັນແລ້ວ ມັນກໍເຫັນທັງໃນ ທັງໃຈ ເຫັນທັງຄວາມຍອມຮັບ ກຳນົດຮູ້ ສາເຫດເຫດທຸກຄືຢາກຫັ້ນແຫຼະ ຊິມີຫຍັງບາດນີ້ ແນ່ ອໍ ອັນນີ້ ນີ້ເອງ ກໍຝຶກຕົນເອງ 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 ເຫັນຕົນເອງແລ້ວ ຮູ້ເທົ່າທັນຄວາມຄິດ ຈິດໃນຈິດ ເປັນມັກ ເຂົ້າໃຈບໍ່? ຜົນການເຫັນຄວາມຄິດເຈົ້າຂອງກໍເປັນນິໂລດຕົວະ ມັນບໍ່ຄິດຕໍ່ແລ້ວ ມັນກໍເຊົາຄິດຕົວະ ຮູ້ຈັກບໍ່ລະ? ມັນກໍດັບປຶບ ດັບປຶບ ຝຶກດູເຂົ້າດູເຂົ້າ ທີແລກກໍຮູ້ຕາມເສຍກ່ອນ ຮູ້ໄປຮູ້ມາ ມັນກໍຮູ້ທັນເອງດອກ ເປັນທຳມະດາ ຄົນຝຶກ ບໍ່ແມ່ນໄດ້ເລີຍ. ແຕ່ເຮົາຊິໄປທຽບຄືພະຫຍັງ ພະພາຫິຍະບໍ ບັນລຸທຳເລັວທີ່ສຸດ ພະພາຫິຍະນັ່ງເຂົ້າฌານຕາຍມາແຕ່ສະໄໝພະພຸດທະເຈົ້າກັດສະປະພຸ້ນເດ້ນັ້ນນະ. ທີ່ຈິງມັນພ້ອມເຕັມທີ່ແລ້ວເດ້ ຈັກວັນ ສະໄໝນັ້ນ ພິກສຸຫ້າອົງເຂົ້າໄປບຳເພັນພຽນ ສະໄໝພະພຸດທະ ກັດສະປະນັ້ນ ຜູ້ໜຶ່ງບັນລຸອະລະຫັນຈົບໄປແລ້ວ ຜູ້ໜຶ່ງບັນລຸອະນາຄາມີ ຜູ້ໜຶ່ງສະກິທາຄາມີ ສອງອົງນີ້ ຜູ້ໜຶ່ງໄດ້ฌານ ເຖິງພະລັດຕະນະໄຕນັ້ນແຫຼະ ແຕ່ວ່າດ້ວຍອະກຸສົນລະກຳບາງຢ່າງ ກໍເລີຍມາເຮັດໃຫ້ຫຼົງຜິດຢູ່ ແມ່ນບໍ່ລະ? ອີກຜູ້ໜຶ່ງກໍໄປເປັນສຸນັກຂະຕະລິດສະວີນັ້ນເດ້ ນະ ວ່າຊິຫາຕົວະຄົນຕົວນັ້ນ ກຳອັນນີ້ກໍມາໃຫ້ຕົວະເຈົ້າຂອງຄືເກົ່າ ກຳໄປຫາຕົວະຄົນ ຈັກວ່າມັນໃຫ້ ເລີຍມາເປັນສຸນັກຂະຕະລິດສະວີນັ້ນນະ ເປັນຈັ່ງຊັ້ນ ມາຄ້າຂາຍນຳໝູ່ ເຮືອມັນແຕກ ຄົນຊິບັນລຸທຳ ຊິໄດ້ບັນລຸອະລະຫັນ ຂ້າຈັ່ງໃດກໍບໍ່ຕາຍ ຕົກນ້ຳກໍບໍ່ຕາຍ ຕົກໄຟກໍບໍ່ໄໝ້ເດີ ແລ້ວຈຶ່ງບອກວ່າໃຫ້ທຸກຄົນສັ່ງສົມສິ່ງທີ່ເປັນກຸສົນໄວ້ເຖີດ. ເມື່ອມັນເຖິງເວລາມັນຍັງເປັນເອງດອກ ເຮົາບໍ່ຮູ້ດອກ. ແຕ່ເຮົາທຳຄວາມດີຢ່າງດຽວ ທຳສິ່ງທີ່ເປັນປະໂຫຍດຢ່າງດຽວ ນັ້ນແຫຼະ ເຮັດໄປເຖີດ. ເລືອດແຕກ ເສື້ອຜ້າມັນຂາດຕິ ຫິວກໍຫິວຄືດອກ. ທຳທ່າ ຄົນກໍເຫັນແລ້ວກໍເຂົ້າໃຈວ່າເປັນພະອະລະຫັນ ຈັກວ່າລະ. ເລີຍໄປຢືນຂາດຽວ ກິນລົມມັ່ງກິນນັ້ນນີ້ ເອົາມັນກິນຂີ້ນັ້ນແຫຼະ. ໝູ່ທີ່ເປັນອະນາຄາມີຢູ່ຊາດທີ່ແລ້ວ ຈັກວ່າ ລົງມາບອກ ພະພຸດທະເຈົ້າເກີດແລ້ວ ຢ່າມາຕົວະຄົນຢູ່ນີ້ ໃຫ້ຍອມຮັບເດີນີ້. ພຸດທະເຈົ້າເລັງພະຍານເຫັນແລ້ວ ອໍ ກໍວ່າມາໂປດເອົາຈັ່ງຊັ້ນ ຈັ່ງຊັ້ນຕົວະ. ກຳຕົວະຄົນ ກໍເລີຍຕົວະເຈົ້າຂອງ ຈັກວ່າລະ ມັນບໍ່ໄປໃສເດ້. ສະໄໝກ່ອນເພິ່ນຫາຕົວະຄົນຕົວະ ຕົວະໃຫ້ຄົນເສຍເງິນເສຍທອງ ຫຼອກລວງເຂົາ. ສະໄໝນີ້ມາເກີດເປັນສຸນັກຂະຕະລິດສະວີ ຜູ້ປະພຶດທຳດຸດດັ່ງວ່າສຸນັກ ເອີ້ນວ່າສຸນັກຂະຕະ ຈັ່ງຊັ້ນແຫຼະ. ແປວ່າໝາ ແປວ່າໝາ ຜູ້ປະພຶດຕົວດຸດດັ່ງໝາເດີ ບໍ່ມີໃຜກ້າເວົ້າ ຢ້ານບາບ. ມັນບໍ່ມີເຈດຕະນາ ມັນຊິໄປບາບມັນທາງໃດເນາະ. ມັນຊິວ່າແນວໃດກໍແລ້ວແຕ່ແຫຼະ. ພຸດທະເຈົ້າມາສະແດງທຳໃຫ້ຟັງ ໃຫ້ຍອມຮັບຄວາມຈິງ ຟັງທຳບໍ່ກີ່ບົດ ບັນລຸອະລະຫັນໄດ້ ນັ້ນແຫຼະ ໄດ້ມາບວດພະພຸດທະເຈົ້ານີ້. ສ່ວນພະພາຫິຍະນັ້ນ ເພິ່ນຕາຍໃນຊານ ຈັກວ່າ ແຕ່ວ່າເພິ່ນກໍທ່ຽວຖາມຜູ້ນັ້ນຖາມຜູ້ນີ້ ສຸດທ້າຍລະວ່າພຸດທະເຈົ້າເກີດຂຶ້ນແລ້ວ ບັດພຸດທະເຈົ້າບິນທະບາດຢູ່ ກໍຍ່າງນຳກົ້ນເພິ່ນໄປເລື້ອຍໆ ເລື້ອຍໆ ຮອດກາງບ້ານກໍຖາມ ຂໍພະອົງສະແດງທຳເຖີດ. ຮອດນັ້ນກໍຖາມ ຖາມ ພຸດທະເຈົ້າກໍເບິ່ງໃຫ້ມັນເຕັມທີ່ສາກ່ອນ. ເພາະຕອນນັ້ນຊິວິດບ້ານແລ້ວ ເພິ່ນສະແດງທຳ ສະແດງທຳວ່າສິ່ງທັງຫຼາຍທັງປວງບໍ່ຄວນເຂົ້າໄປຍຶດໝັ້ນຖືໝັ້ນ ບັນລຸຊ້ຳ. ຫັ້ນແຫຼ້ວ ເລັວເນາະ. ໜຶ່ງອະສົງໄຂແສນກັບເດ້ ອັນທີ່ເພິ່ນເຮັດມາ ເຂົ້າໃຈບໍ່? ຢ່າມາເອົາແຕ່ຍອດມັນເດ້ເຮົາ. ພະຍາຍາມສ້າງເຫດຊະ ຢ່າເອົາຍອດ. ຖ້າຄິດເຖິງຍອດ ຄິດເຖິງຜົນເລີຍ ເອົາຜົນເລີຍ ມັນບໍ່ໄດ້ ມັນຄາຄິດ ຢາກວ່າລະ. ແຫຼະ ແຕ່ວ່າບໍ່ໄດ້ບວດເດ້ລະ ຢາກວ່າ ມັນມີເຫດບໍ່ໃຫ້ໄດ້ບວດ ງົວຊົນຕາຍນັ້ນລະ. ໄປກໍໄປຂວາງເຂົາບວດນັ້ນແຫຼະ ຮູ້ຈັກບໍ່ລະ? ໄປຂວາງເຂົາບວດເດ້ນັ້ນ. ຊິເວົ້າເລື່ອງອະດີດເພິ່ນນະ. ພະອົງໜຶ່ງຈັກຊິວ່າຈັ່ງໃດລະ ທີ່ອັນ ຄວາມດີຂອງເພິ່ນທຳເຂດສຸດຍອດແລ້ວ ແຕ່ວ່າມີກຳອັນໜຶ່ງທີ່ຢູ່ໃນທ້ອງແມ່. ບາດເຂົາເອົາໄປເຜົາ ທ້ອງແຕກປຸ ລອຍໄປຄ້າງຢູ່ເທິງຕໍໄມ້ຫັ້ນນະ. ຊື່ວ່າຫຍັງລະ? ກັດສະປະບໍ ຫຼືຫຍັງບຸ? ຮະ? ໂສປາກະເນາະ. ນີ້ແຫຼະ ພະໂສປາກະ. ເຂົາຊິພິກສົບ ເຂົາເອົາຕະປະຕັກແຫຼມໆແທງ ເຂົາເອົາໄມ້ພິກສົບນະ ແທງໄປ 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 ແຕກປຸ. ເດັກນ້ອຍອັນນີ້ ໂສປາກະ ພຸ້ນ ຂຶ້ນໄປຄ້າງຢູ່ເທິງອັນຕໍໄມ້. ຕໍໄມ້ນັ້ນກໍມີຫຍ້າຮອງຮັບໄວ້ເດ້ ຫຍ້າຄາ. ມີຫຍ້າຄາປົກຮອງຮັບໄວ້ ປອກລົງໃນຫັ້ນແລ້ວ ກໍມີຄົນເອົາໄປລ້ຽງ ໃຫຍ່ແລ້ວກໍບວດ ບັນລຸທຳ. ເຮົາບໍ່ຮູ້ດອກວ່າຫຍັງເປັນອີ່ຫຍັງ ເຮົາບໍ່ຮູ້ອະດີດ. ອະນາຄົດຫັ້ນແລ້ວຊາດແລ້ວ ອະດີດຊຸມື້ນີ້ຍັງພໍໄດ້ ພໍຈື່ຈຳໄດ້ແດ່ເນາະ ຈັກບໍ່ນີ້ ອະດີດເລື່ອງຊາດພົບນັ້ນນະ ຊ່າງມັນຄັບ. ນີ້ ອະນາຄົດບໍ່ທັນໄດ້ເກີດ ໃຜຊິໄປຮູ້ເລື່ອງນີ້ ຄືບໍ່ເອົາເຂົ້າປັດຈຸບັນ ເນັ້ນຢ້ຳປັດຈຸບັນເດີ. ທຳດີຫຍັງກໍຊ່າງ ໃຫ້ທານໂດຍໄມ່ຫວັງຜົນໃນທານ ບໍ່ມີຈິດຜູກພັນໃນຜົນແຫ່ງທານ ບໍ່ມີການສັ່ງສົມໃນຄວາມຢາກໄດ້ ແລະ ຢາກເປັນ. ແມ້ອະລະຫັນກໍບໍ່ຕ້ອງຢາກເປັນ ເຮັດໄປເລີຍ ຂາດອອກໄປເລີຍ ເຂົ້າໃຈບໍ່ນີ້? ມັນທັງເປັນດອກວ່າມັນຊິເປັນ. ອັນຄຳວ່າເປັນນີ້ເປັນຄຳສົມມຸດຂຶ້ນມາເວົ້າໃຫ້ກັນຟັງຊື່ດອກ ເຂົ້າໃຈບໍ່ລະ? ຜູ້ເພິ່ນບັນລຸຈິງໆແລ້ວເພິ່ນບໍ່ເປັນຫຍັງເດ້. ບັນລຸຈັ່ງໃດກູກໍບໍ່ຮູ້ຈັກຄືກັນເດ້. ໄປຈັ່ງຊັ້ນຕິ ມັນເປັນຊື່ໆ ຊື່ໆກໍເປັນຄຳເວົ້າຊື່ໆ ຈັ່ງຊັ້ນກໍເຮັດໄປ. ກໍເລີຍວ່າໃຫ້ທຸກຄົນຢູ່ໃນປັດຈຸບັນໃຫ້ເປັນ ໃຫ້ໄດ້. ລົມຫາຍໃຈກໍຮຽກວ່າປັດຈຸບັນນະຂະນະ, ອຸນາໂລມກໍເອີ້ນວ່າປັດຈຸບັນເໝືອນເດີມ, ປັດຈຸບັນໃນຄວາມຮູ້ສຶກຕົວ. ລົມຫາຍໃຈນີ້ກໍແມ່ນ ນີ້ກໍແມ່ນ. ເກີດຫຍັງຂຶ້ນ ພະຍາຍາມກັບເຂົ້າມາລົມກ່ອນ. ວ່າແມ່ນຫຍັງກໍຊ່າງ ຢູ່ໃນລົມກ່ອນເດີ ຢູ່ໃນລົມກ່ອນເດີ ວ່າຕະຫຼອດ. ບໍ່ຕ້ອງໄປນຳອີ່ຫຍັງເຂົ້າມາອີກ ບໍ່ຕ້ອງນຳເລື່ອງນັ້ນເລື່ອງນີ້ມາເພື່ອຊິປະຫັດປະຫານກິເລດດອກ ແລ້ວກໍບໍ່ຕ້ອງເອົາກິເລດທີ່ມັນມີໃນເຈົ້າຂອງອອກດອກ ຢູ່ຊື່ໆໂລດ ເຂົ້າໃຈບໍ່? ໄມ່ຕ້ອງເອົາເຂົ້າ ແລະ ໄມ່ຕ້ອງເອົາອອກ ເຂົ້າໃຈບໍ່ນີ້? ຖ້າເອົາອອກເປັນອະນາຄົດ ຖ້າເອົາເຂົ້າເປັນອະດີດເດ້. ຄິດເລື່ອງນັ້ນເລື່ອງນັ້ນ ເພິ່ນນັ້ນເປັນຈັ່ງຊັ້ນຈັ່ງຊີ້ ໂອ້ ເພິ່ນເຮັດຈັ່ງຊີ້ ຈັ່ງຊິບັນລຸ ນັ້ນ ເຫັນບໍ່ລະ? ໃຫ້ຮູ້ຈັກປັດຈຸບັນ ປັດຈຸບັນຄືລົມຫາຍໃຈເຂົ້າອອກ ປັດຈຸບັນຄືຮູດັງ ປັດຈຸບັນຄືຄວາມຮູ້ສຶກຢູ່ໃນກາຍເຮົາເອງ. ເອົານີ້ເດີ ນີ້ເດີ ເວທະນາໃນເວທະນານີ້ ເອົາຊັດເຈນເລີຍ ຄືອຸເບກຂານັ້ນເອງ. ຖ້າເຮົາຄິດແລ້ວກໍມີຄວາມຮູ້ສຶກຢູ່ກັບຜູ້ອື່ນ ມັນຊິເປັນອຸເບກຂາໄດ້ຈັ່ງໃດ? ແມ່ນບໍ່ລະ? ເຄີຍສູນບໍ່? 100 ລ້ານເປີເຊັນ ຖ້າເກີດມານີ້ສູນຫຼາຍກວ່ານີ້ນັ້ນອີກ 99 ເປີເຊັນເນາະ ທີ່ຊື່ໆນີ້ ບະ ເອົາລົບຊະເນາະ ບໍ່ຄ່ອຍມີ. ຈັ່ງວ່າທຸກຄົນເຮັດໄປເຖີດ ປັດຈຸບັນຈຶ່ງສຳຄັນນັກ. ບໍ່ຕ້ອງໄປຫວັງຫຍັງ ທານກໍບໍ່ໄປຫວັງຜົນກັບມັນ. ແລ້ວກໍອານິສົງຂອງອານາປານະສະຕິນີ້ ຄົນທີ່ປ່ວຍເປັນໂລກ ທຸເລົາເບົາບາງ ແລະ ຫາຍ ຖ້າບໍ່ຫາຍກໍຕາຍ ແຕ່ວ່າຕາຍແລ້ວຕ່າງຕາຍເດ້ ຮູ້ຈັກບໍ່ນີ້? ບາງຄົນຕາຍໄດ້ອະລະຫັນເລີຍ ບາງຄົນຕາຍອະນາຄາມີກໍມີ ຄືອານິສົງຂອງລົມຫາຍໃຈ ເຂົ້າໃຈບໍ່ນີ້? ນັ້ນແຫຼ້ວ ແມ່ນປ່ວຍ ຄົນທີ່ປ່ວຍຟັງດີໆເດີ ພວກດູແລຄົນປ່ວຍກໍດີ ຍັດຢຽດທຳມະໃຫ້ໂລດ ຢ່າເອົາແຕ່ໃຈເຂົາຫຼາຍ. ຍັດຢຽດທຳມະໃຫ້ ເປີດທຳມະໃຫ້ຟັງ ອະທິບາຍທຳມະໃຫ້ຟັງ ຟັງໄປຟັງມາ ເຂົ້າໃຈເອງດອກ. ແຕ່ກີ້ມັນຊິໂອດໂອຍເອງດອກ. ແຕ່ກີ້ກູຄືບໍ່ຮູ້ຈັກແນວນີ້ ແລ້ວໄຫ້ຂຶ້ນດອກ ປີຕິເກີດເອງແຫຼະ. ເຮັດໄປເຮັດມາ ເອົ້າ ເພິ່ນຄືວ່າຢູ່ໃນຮູດັງຊື່ໆ ຢູ່ຕົວະບັດນີ້ ຢູ່ໄປຢູ່ມາປະກອບ ເພິ່ນກໍສະແດງຢູ່ແລ້ວນີ້ ຄືເຮົາສະແດງຢູ່ດຽວນີ້ແຫຼະ. ຄວາມເກີດເປັນທຸກແບບນີ້ ຫິວຮ້ອນໜາວແບບນີ້ ຄວາມເຖົ້າຄວາມແກ່ຊະລາບັງຄັບບໍ່ໄດ້ ຮ່າງກາຍບໍ່ເປັນຂອງຕົນ. ໂອ້ ມັນແມ່ນຂອງເພິ່ນເດ້ເນາະ ມັນຍອມຮັບແລ້ວ ເຫັນບໍ່ນີ້? ເຮັດຈັ່ງໃດຊິບໍ່ເກີດ? ເພິ່ນວ່າຢູ່ໃນລົມຫາຍໃຈໂລດນີ້ ເຈົ້າຊິເກີດເປັນຫຍັງກໍທຸກທັງນັ້ນ. ທຸກກັບຄວາມເປັນບໍ່ຈີລັງຢັ້ງຢືນ ທຸກກັບຄວາມເປັນອະນັດຕາ ທຸກກັບຄວາມພັດພາກຈາກສິ່ງທີ່ຮັກ. ເຂົາບໍ່ຕາຍຈາກເຮົາ ເຮົາກໍຕ້ອງຕາຍຈາກເຂົາ. ໂອ້ ມັນແມ່ນເດ້ເນາະ ເກີດເປັນຫຍັງກໍແມ່ນຄືເພິ່ນ. ແຕ່ກີ້ລ້ຽງໝາກໍຮັກໝາ ຄິດເຖິງໝາ ຊັງໝາ. ລ້ຽງແມວກໍຮັກແມວ ຊັງແມວ. ຈັ່ງຊີ້ແລ້ວ ໂອ້ ໃນຄວາມຮັກກໍມີຄວາມກຽດ ນັ້ນ ໄປຫັ້ນລະ. ໂອ້ ມັນຫຍັງກໍບໍ່ທ່ຽງຈັກຢ່າງເນາະນີ້ ໄລ່ໄປສຸດທ້າຍແລ້ວ ເຮົາກໍຕ້ອງຕາຍຈາກສິ່ງທີ່ມີ ບໍ່ລະ? ແລະ ສິ່ງທີ່ມີກໍຕ້ອງຕາຍຈາກເຮົາເໝືອນກັນນີ້. ມັນກໍຢູ່ເດ້ບັດນີ້ ມັນຄິດ ຄິດຈົນເບິດຄິດ ແຕ່ມັນກໍເຊົາຄິດ ມັນກໍກັບມາລົມຫາຍໃຈ ເຊືອກຕາຍຊ້ຳໄປອະລະຫັນເດ້ ຖ້າແບບນີ້ ເຂົ້າໃຈບໍ່ນີ້? ໜຶ່ງ ຟັງທຳກ່ອນຕາຍ ສອງ ໃຄ່ຄວນດ້ວຍຕົນເອງ ໄດ້ອະລະຫັນ. ແຕ່ວ່າພວກເຈົ້າຕ້ອງໝັ້ນໃນຊານສາກ່ອນເດີ ຊ້ຳເຮົາບໍ່ທັນໄດ້ປ່ວຍ ຮູ້ຈັກບໍ່ນີ້? ແຕ່ວ່າມັນປ່ວຍມາແຕ່ເກີດ ມັນກໍແຕ່ເວົ້າເລື່ອງປ່ວຍ ແມ່ນບໍ່ລະ? ມັນເປັນໂລກ ຄວາມເກີດກໍເປັນໂລກ ຄວາມເກີດກໍເປັນໄພ ມາຢູ່ແລ້ວແຫຼະ. ສຳລັບພວກເບິ່ງພໍ່ເບິ່ງແມ່ປ່ວຍ ຫຼືເບິ່ງໃຜປ່ວຍກໍຊ່າງເຖາະ ພະຍາຍາມເອົາທຳມະ ເອົາສິ່ງທີ່ປະເສີດສູງສຸດໃຫ້ເຂົາ ເອົາອະລິຍະ ເອົາຄວາມບໍ່ບຽດບຽນໃຜອີກ. ອະລິຍະແປວ່າຜູ້ບໍ່ບຽດບຽນເດ້. ຢ່າງໜ້ອຍໆ ບາດນີ້ ສຳລັບຄົນທີ່ຕາຍໃນລົມຫາຍໃຈ ອະນາຄາມີເດ້ ແປວ່າຜູ້ໄມ່ຫັນກັບມາໂລກນີ້ອີກເດ້ ຄືບໍ່ເກີດ. ອັນອື່ນໆຢ່າໄປຟັງເດ້. ເພິ່ນວ່າບໍ່ໃຫ້ເຊື່ອໂດຍຕຳລາ ກະຊ່າງ ຂອງຈິງກູກໍເຫັນແລ້ວ ເຂົ້າໃຈບໍ່ລະ? ມັນກໍຕ້ອງເຊື່ອຕຳລາລະສາກ່ອນ. ເຊື່ອເປັນແນວທາງ ບໍ່ແມ່ນເຊື່ອໂດຍບໍ່ເຮັດເດ້ລະ. ຟັງດີໆເດີ. ຄວາມເຊື່ອເປັນພຽງແຄ່ຄວາມຮູ້ຈຳ ຖ້າໄມ່ນຳມາປະຕິບັດນີ້ ຈະໄມ່ໄດ້ຄວາມຈິງ ຈັກບໍ່ລະ? ຈັ່ງຊັ້ນແຫຼະ ຄືເຮົາອ່ານພະໄຕປິດົກທີແລກນະ ຖຽງໄປນຳເດ້ ແຕ່ວ່າບໍ່ຂັດງ່າງ ບໍ່ຂັດແຍ່ງ ເຂົ້າໃຈບໍ່? ກູຕ້ອງເຮັດໃຫ້ໄດ້ ຖ້າກູບໍ່ໄດ້ ກູບໍ່ເຊື່ອເດ້. ຈັກວ່າຈັ່ງຊີ້ເດ້ ມັນເປັນຈັ່ງຊີ້ ທົດສອບທົດລອງຢູ່ຫັ້ນແຫຼະ ແຕ່ເຈົ້າຂອງບໍ່ຮູ້ດ້ວຍຕົນເອງ ບໍ່ຜ່ານເດ້. ບໍ່ຍອມ ບໍ່ຍອມຢ່າງດຽວ ບໍ່ຍອມ ບໍ່ຍອມເຈົ້າຂອງ. ເພິ່ນວ່າຊານນັ້ນຊານນີ້ເຮັດ ກະສິນບໍ ເຮັດ ເຮັດເບິດ 10 ຢ່າງພຸ້ນລະ ອະສຸພະ 10 ເຮັດເບິດ ເລີຍຮອດ 10 ພຸ້ນ ອະສຸພະ ໝຸ່ນມີຕີແຫຼກເລີຍໄປ ເສັ້ນຜົມມີໂດຍປະມານ 900,000 ເສັ້ນໄປເລີຍເດ້ບາດນີ້. ເນື້ອນີ້ ມີຈັກກ້ອນແທັກຊີ ມຶງຮຽນໝໍ ໂອ້ຍ ໝາດອກອັນນັ້ນ. ເອັນມີເທົ່າໃດ ເອັນໃຫຍ່ມີເທົ່າໃດ ເອັນນ້ອຍມີເທົ່າໃດເນາະ ກະດູກມີຈັກທ່ອນ ຈັ່ງຊັ້ນແລ້ວ ເນື້ອມີເທົ່າໃດ ເອົາ ເສັ້ນເລືອດມີຈັກເສັ້ນເນາະ ບໍ່ຮູ້ເລື່ອງວ່າລະ. ຜູ້ຖາມຮອດໝໍໃຫຍ່ຜູ້ອຳນວຍການໂຮງບານ ຕອບກໍຍັງວ່າໄດ້ເນາະ. ຈັ່ງຊັ້ນແລ້ວ ຈັ່ງຊັ້ນແລ້ວ ກູກໍບໍ່ໄດ້ຄືກັນນັ້ນແຫຼະ ກູຖາມຊື່ໆ ຖ້າເຂົາຕອບໄດ້ ກູກໍຊິຈື່ຂອງເຂົາມາເວົ້າ. ບໍ່ແມ່ນເດີ ໄດ້ເບິດ. ໃຍໃນກະດູກມີເທົ່າໃດ ເຂົາຍັງບໍ່ຮູ້. ຫູນີ້ມັນມີຕົວຮັບສຽງເປັນຂົນໆ ແຕ່ລະອຽດມາກ ເປັນຂົນໆ ເດ້ ທາງໃນຫູເຮົານີ້ ເປັນໂຊນິກ ຮັບຄື້ນສຽງຫັ້ນນະ ໃຈວ່າລະ. ໂອ້ ຝຣັ່ງກໍເປັນຄູບາ. ເອົາ ກຳມະຖານ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ອິມາຫັງ ພະຄະວາ. ອິມາຫັງ.